ກັບຕຽມຕົວບວດ ພວກບວດກໍດີ ມາໃໝ່ອີກ ໃສລະ ຂຶ້ນມາບໍ່ ຫຼືໄປຊ້ອມຢູ່? ຊ້ອມຢູ່ຂ້າງລ່າງຄັບ. ໃຫ້ເພິ່ນຊ້ອມຊະ ຜູ້ມາໃໝ່ກໍດີ ລວມແລ້ວເປັນຫົກເນາະ. ຄັບ. ບວດພະເປັນຫົກ ບາດນີ້ ເນນໜຶ່ງ ເປດໜຶ່ງ ໂກນຫົວແລ້ວກໍຈັກຄືໂຕອີ່ຫຍັງບຸ ກອກວອກຢູ່. ໂອ້ຍ ແຕ່ເກົ່າກໍຂີ້ຮ້າຍຢູ່ແລ້ວ ຍັງມາເຮັດຂີ້ຮ້າຍຕື່ມກວ່າເກົ່າ ອີຫ່າເອີຍ. ສະຫຼຸບໃຫ້ ມື້ອື່ນກໍບວດ ພິກສຸສົງຫົກ ສາມະເນນໜຶ່ງ ແມ່ຊີໜຶ່ງ ຜູ້ໃດຢາກຮ່ວມເປັນເຈົ້າພາບມາກໍຮ່ວມມາ ກໍເປັນການສົ່ງເສີມສະໜັບສະໜູນສາສະນະບຸກຄົນຕົວະ ເປັນການສືບທອດຄຳສອນເດ້. ຢ່າງອັນເຂົາບໍ່ສຳເລັດອີ່ຫຍັງກໍຊ່າງເຖາະ ເຂົາກໍໄດ້ອຸປະນິໄສ ແລະວ່າຄົນທີ່ເປັນເຈົ້າພາບໄດ້ເຕັມທີ່ ແຕ່ວ່າຜູ້ບວດເອງຖ້າບໍ່ດີກໍເຕັມທີ່ຄືກັນ ມັນເຕັມທີ່ທັງຕ່ຳເດ້ ບໍ່ແມ່ນທຳມະດາເດ້. ໄດ້ສືບທອດສາສະນະບຸກຄົນ ສຳຄັນທີ່ສຸດຄືບຸກຄົນນັ້ນແຫຼະ. ສາສະໜາກໍຄືໃຈຄົນທີ່ມີຄຸນນະທຳນັ້ນແຫຼະ. ຫົນທາງນີ້ເດີນຍາກຢູ່ເດ້ ບໍ່ທຳມະດາ ຕ້ອງເສຍສະຫຼະເຕັມທີ່ຄືກັນ. ມັນຊິບວດໜ້ອຍບວດຫຼາຍກໍຮຽກວ່າສັ່ງສົມອຸປະນິໄສເອົາໄວ້. ທີນີ້ການບວດເຂົ້າມາແລ້ວນີ້ກໍຄືຕ້ອງຖິ້ມອະດີດໃຫ້ເບິດ ຕ້ອງບໍ່ໄປຄິດເຖິງເລື່ອງເກົ່າໆ ໃນຄອບຄົວ ໃນການງານ ໃນອາຊີບຕ່າງໆ. ຖືວ່າຜູ້ບວດ 15 ມື້ຈັ່ງຊີ້ ກໍຊິເຮັດຝຶກຫັດປະຕິບັດເຕັມທີ່ ເໝືອນມີມື້ນີ້ເປັນມື້ສຸດທ້າຍ. ເຮົາມີຢູ່ພຽງແຄ່ລົມຫາຍໃຈ ເປັນລົມຫາຍໃຈສຸດທ້າຍ ອະດີດບໍ່ມີ ອະນາຄົດບໍ່ມີ ຄືບໍ່ຄິດເຖິງນັ້ນແຫຼະ. ຝຶກຫັດປະຕິບັດຕົວເອງ ເອົາເຕັມທີ່ສະເພາະຕົນເອງນະ ເຮັດໃຫ້ມັນເຕັມທີ່. ມັນກໍມີຢູ່ຜູ້ເພິ່ນແຈ້ງປະສົງມາວ່າ ຂໍ 15 ມື້ ຊ່າງກິດ ຊື່ວ່າກິດນີ້ແຫຼະ ເພິ່ນມາເຮັດນຳເຮົານານແລ້ວແຫຼະ ພຸ້ນມຸງສາລາຢູ່ອັນດອນໄລ່ ພວກອັນເປັນຊ່າງມຸງສາລາຢູ່ດອນໄລ່ນັ້ນແຫຼະ ເພິ່ນຂໍ 15 ມື້ໜຶ່ງ ກໍບໍ່ເປັນຫຍັງ ກໍດີແລ້ວແຫຼະ ໃນ 15 ມື້ນັ້ນກໍບໍ່ໄປຂ້າໃຜດອກມັ້ງ. ກໍເປັນຂອງເຮັດໄດ້ຍາກຢູ່ ຢ່າງໜ້ອຍໆເຮົາກະຮຽກວ່າຮັກສາສິນຫ້າໂດຍເບື້ອງຕົ້ນໄດ້ 15 ມື້ນະ. ແມ່ນໃຈມັນຊິເປັນໄປຢູ່ ແຕ່ວ່າກາຍມັນບໍ່ຂ້າ ຈັ່ງຊັ້ນ. ຢ່າງໜຶ່ງກໍການບວດເປັນຂອງເຮັດໄດ້ຍາກຢູ່ດອກ ຖ້າມັນງ່າຍຄົນກໍເຕັມໂລກແລ້ວຕົວະ ປານນີ້ເນາະ. ຄົນ 70 ລ້ານຄົນໃນປະເທດໄທເຮົານີ້ ມັນກໍພໍລ້ານແລ້ວຕົວະ ປານນີ້ ມັນບໍ່ໄດ້ພໍລ້ານເດ້. ຖ້າມັນງ່າຍແໝ 3 ແສນໜຶ່ງໄປ ຈັກຊິພໍບໍ່ພໍເດ້ ອັນໂດຍປະມານຊື່ໆ. ຄົນ 70 ລ້ານບວດປະມານ 3 ແສນ ອັນກວ່າມັນສ່ຳເດ້ ອັນ 70 ກວ່າລ້ານນີ້ຄືບວດປະມານ 3 ແສນ ອັນກວ່າມັນ ອັນແລ້ວ ຜູ້ໃດວ່າມັນງ່າຍກໍມາຖາແໝເນາະ. ແນວເຮັດຍາກໆ ຄືຕິດຄຸກນະ ມັນມາຫຼາຍແທ້ ເປັນເທົ່າໃດລ້ານແລ້ວໂລດເນາະ. ແນວເຮັດຍາກຄັກປານນັ້ນກໍຍັງກ້າພາກັນໄປຕິດຄຸກຢູ່. ຂາຍຢາບ້າກໍຂາຍຍາກໆ ສູບຍາກໆ ກິນຍາກໆເນາະ ປຸ້ນຈີ້ຂ້າກໍມີແຕ່ແນວຍາກໆ. ມັນຄືໄປເຕັມອີ່ຫຍັງຢູ່ໃນຫັ້ນແນ່ ເຂົາເຮັດກຳແພງໄວ້ເດ້ ເຂົາຢ້ານຄົນໄປເຂົ້າ ເຮັດກຳແພງ ມີຍາມເຝົ້າ ມີປະຕູລັອກເປັນເວລາຢ່າງດີ ປານນັ້ນຍັງລົ້ນກັນເຂົ້າໄປຢູ່ເນາະ ຕາສິນ. ສ່ວນວັດນີ້ບໍ່ໄດ້ມີກຳແພງ ບໍ່ໄດ້ມີຍາມລ້ອມເດ້ ເປີດປະຕູໄວ້ຢູ່ຈັ່ງຊັ້ນ ຄືນໜ້ອຍໆໜຶ່ງບຸ. ນັ້ນແຫຼະ ເປັນຂອງຍາກຢູ່. ສະຫຼຸບແລ້ວກໍຄືບວດພະຫົກ ເນນໜຶ່ງ ຈີໜຶ່ງ ໂອກາດສຸດທ້າຍ ມື້ອື່ນກໍບວດແລ້ວ ແຕ່ວ່າຫຼັງນັ້ນກໍເອົາຄືເກົ່າຫັ້ນແຫຼະ. ໃຜຊິເປັນເຈົ້າພາບ ກໍເປັນມາຜູ້ລະບາດ 2 ບາດ 10 ບາດ ຫຼື ລ້ານໜຶ່ງກໍເອົາຄືເກົ່າຫັ້ນແຫຼະ ເອົາເບິດ. ນັ້ນແຫຼະ ເອົາມາເປັນເຄື່ອງຢູ່ອາໄສ ເອີ້ນວ່າເຄື່ອງອາໄສ. ເງິນເຮົາກໍແປງອອກເປັນເຄື່ອງອາໄສຕົວະ ທີ່ຢູ່ອາໄສ ຢາລັກສາໂລກ ເຄື່ອງນຸ່ງຫຸ່ມ ແລະ ອາຫານ ຕະຫຼອດທັງເຄື່ອງອຳນວຍຄວາມສະດວກຕ່າງໆ ນະ. ນັ້ນລະ ຜູ້ໃດຊິເປັນເຈົ້າພາບກໍເປັນມາ ບັນຊີກໍບັນຊີຫຼວງພໍ່ຫັ້ນແຫຼະ ເຫັນເຂົາຖາມມາ ພະມານົບ ພົນເກີນ 408036216 1 ນັ້ນແຫຼະ. ມີບັນຊີຕົວນີ້ເປັນບັນຊີຕົງ ບັນຊີສຳລອງກໍມີຢູ່ດອກ ເອົາໄວ້ ຖ້າມັນອັນນັ້ນ ເອົາບັນຊີດຽວນີ້ແຫຼະ. ບັນຊີສຳລອງມີຢູ່ ຫາກເອົາບັນຊີຕົງນີ້ແຫຼະ ຂອງກຸງໄທນີ້ແຫຼະ. ເພາະເຮົາເຮັດໄປຫຼາຍຢ່າງ ມີການຊື້ແຜ່ນດິນທໍລະນີສົງເພີ່ມເຕີມຂຶ້ນ ເພາະວ່າຈຳນວນພະກະບວດເຂົ້າມາຫຼາຍເລື້ອຍໆ. ສ່ວນມາກເຂົ້າມາໃນນີ້ແລ້ວບໍ່ຄ່ອຍສຶກດອກ ສຶກກໍມີຢູ່ ຫາກໜ້ອຍກວ່ານະ. ພວກອັນຕິດງານ ຄືຄູຄິມຈັ່ງຊີ້ ກັບອີກບັກໜຶ່ງໄລ່ໆແຫຼ່ໆດອກ ຕອດໆດອກ ອັນນັ້ນກໍເລີຍ ນັ້ນແຫຼະ ສຶກກໍມີຢູ່ ຫາກບໍ່ຫຼາຍ ທີລະສອງ ທີລະສາມ ແຕ່ລະປີກໍບໍ່ສຶກຫຼາຍ ແຕ່ບວດຫຼາຍຢູ່ ຫຼາຍສຳລັບເຮົານີ້ແຫຼະ. ນັ້ນແຫຼະ ຈັ່ງວ່າ ບວດເຂົ້າມາແລ້ວກໍເຮັດເຕັມທີ່ໂລດ. ຜູ້ເຂົ້າມາ 15 ມື້ກໍເອົາ ຝຶກຫັດຕົນເອງ ລືມອະດີດ ຄືບໍ່ຕ້ອງຄິດວ່າຕົວເອງມີລູກມີເມຍ. ຜູ້ບວດເຂົ້າມາແລ້ວ ບໍ່ຕ້ອງຄິດວ່າມີພໍ່ມີແມ່ ບໍ່ຕ້ອງຄິດວ່າມີໃຜທັງສິ້ນ. ພະຍາຍາມເຮັດໃຫ້ມັນເຕັມທີ່ ຢ່າງໜ້ອຍມັນກໍລະກິເລດໄດ້ສ່ວນໜຶ່ງໃນ 15 ມື້ນັ້ນແຫຼະ ຜູ້ 15 ມື້. ຜູ້ຄິດໄວ້ໃນໃຈໄວ້ແລ້ວກໍໄປເລື້ອຍໆ ຢ່າເພິ່ງເວົ້າວ່າຕະຫຼອດຊີວິດ. ພວກຕະຫຼອດຊີວິດໄດ້ 14 ມື້ເນາະ ຕາສິນ. ພວກວ່າຕະຫຼອດຊີວິດ ສັດທາແຮງ ຍ່າງມາແຕ່ຂອນແກ່ນ ໄດ້ 14 ມື້ ບັກຫ່ານັ້ນ. ອີກຜູ້ໜຶ່ງ ໂອ້ຍ ຜົມສັດທາແຮງຄືກັນ ຕະຫຼອດຊີວິດ ທີ່ດິນ ບ້ານ ລົດ ຜົມໂອນໃຫ້ຍາດເບິດແລ້ວ ວ່າຊັ້ນ ຮອດບໍ່ໄດ້ບວດຊ້ຳ ບໍ່ໄດ້ບວດຊ້ຳ ຜູ້ຈັ່ງຊັ້ນ. ພຸ້ນຍ່າງໜີໄປທາງ ເຂົາໄປເຫັນຢູ່ນຳຖະໜົນຫົນທາງ ເຂົາເລີຍເອົາໃສ່ລົດໄປນຳ. ຈັກໄປບວດໃສລະບຸ. ນັ້ນແຫຼະ ຢ່າເວົ້າໄວ້ ຖ້າເວົ້າໄວ້ແລ້ວມັນມີແນວເປັນໂລດດອກ ສິ່ງເຫຼົ່ານີ້ ມີແນວເຮັດໃຫ້ເຈົ້າຂອງເສຍຄວາມຕັ້ງໃຈເຈົ້າຂອງເອງ ເສຍສັດຈະພວກນີ້. ເຮັດໄປເລື້ອຍໆ ບວດໄປເລື້ອຍໆນະ. ຖ້າເຮົາບໍ່ສັ່ງສົມຕອນມີຊີວິດຢູ່ຕອນນີ້ ຊິໄປສັ່ງສົມຕອນໃດ? ຊິໄປສ້າງຕອນໃດ? ສັ່ງສົມສິ່ງທີ່ເປັນກຸສົນ ລະອະກຸສົນອອກ ຢ່າງໜ້ອຍກໍລະໄດ້ 15 ມື້ກໍຍັງດີ ມັນເຕັມທີ່. ຫຼາຍອັນຫຼາຍຢ່າງທີ່ຝຶກຫັດໃຫ້ແຕ່ລະຄົນ ແຕ່ລະຄົນຢູ່ໃນນີ້ ໃຫ້ສະເໝີກັນນັ້ນແຫຼະ ພຽງແຕ່ວ່າຜູ້ໃດຊິຂະຫຍັນກວ່າກັນ. ແມ່ນຜູ້ມາໃໝ່ ຫຼື ຜູ້ມາທີຫຼັງກະ ຄວາມຮູ້ເກົ່າໆເຮົາກໍມີຢູ່ດອກ ແຕ່ວ່າເຮົາວາງສາກ່ອນ ແລ້ວລອງມາຮັບຄວາມຮູ້ໃໝ່ໆ ທີ່ເຮົາບໍ່ຮູ້ ເປີດໃຈຮັບລອງເບິ່ງ ເພື່ອຫຍັງ? ເພື່ອເປັນແນວທາງຂອງເຈົ້າຂອງເອງນັ້ນແຫຼະ. ຢ່າເພິ່ງຄ້ານ ຢ່າເພິ່ງແຍ້ງ ແລ້ວກໍຢ່າເພິ່ງຮັບຮອງພ້ອມ. ຢ່າເພິ່ງຮັບຮອງວ່າດີ ວ່າຖືກ ແລ້ວກໍຢ່າເພິ່ງຄ້ານວ່າບໍ່ດີ ວ່າບໍ່ຖືກ ໃຫ້ຕົວເອງຝຶກເອົາເອງ. ຈຶ່ງມາເວົ້າຢູ່ເລື້ອຍໆ ເຊີນທຸກຄົນເຂົ້າມາພິສູດດ້ວຍຕົວເອງໄດ້ເລີຍ. ເຮົາຝຶກໃຫ້ສະເໝີກັນ ບໍ່ວ່າຜູ້ຍິງ ບໍ່ວ່າຜູ້ຊາຍ. ເມື່ອຝຶກໃຫ້ໂດຍເບື້ອງຕົ້ນແລ້ວ ເຈົ້າຊິດ້ອຍຄ່າ ຫຼື ໃຫ້ຄ່າ ກໍເປັນເລື່ອງຂອງຕົນເອງ. ຕົວເອງຊິເອົາໄປພັດທະນາຕົວເອງ ຊິເອົາໄປຕໍ່ຍອດຕົວເອງກໍເອົາໄປ. ເພາະວ່າສິ່ງທັງຫຼາຍເຫຼົ່ານີ້ມັນເປັນຂອງໂລກ ມັນບໍ່ແມ່ນຂອງເຮົາເລີຍ. ເປັນຂອງໂລກເດ້. ວິຊາຄວາມຮູ້ທັງຫຼາຍກໍເປັນຂອງໂລກ. ນັ້ນແຫຼະ ໃຫ້ເບິດ. ຄືຜູ້ອັນເພິ່ນມາ ຢູ່ນຳ ເພື່ອຝຶກຫັດ ເພື່ອຫາວິຊາໃໝ່ໆ ເພື່ອໄປປະກອບຕົວເອງ ເພື່ອໄປຝຶກຫັດຕົນເອງ ກໍລອງເຮັດເບິ່ງ ໃນໝູ່ພວກພະພິກສຸສົງນຳກັນເອງ ກໍສອນກັນ ແນະກັນນັ້ນແຫຼະ ແນະກັນ ແນະເບື້ອງຕົ້ນໃຫ້ກັນໃຫ້ມັນໄດ້. ສ່ວນໄດ້ເບື້ອງຕົ້ນໄດ້ແລ້ວ ກໍແລ້ວແຕ່ເຂົາເຈົ້າ ເຂົາເຈົ້າຊິເອົາໄປພັດທະນາຕົວເອງ ກໍເອົາໄປ ນັ້ນແຫຼະ ເພາະວ່າທຸກສິ່ງທຸກຢ່າງເຮັດອີ່ຫຍັງໄວ້ກໍຕົວເອງລະໄດ້ຮັບເອງ ບໍ່ແມ່ນຜູ້ສອນ ບໍ່ແມ່ນຜູ້ບອກ ຄືພະພຸດທະເຈົ້າແຫຼະ ພະພຸດທະເຈົ້າເພິ່ນກໍເປັນແຕ່ພຽງຜູ້ບອກທາງໃຫ້ເຮົາ ສ່ວນຜູ້ເດີນທາງ ເຮົາຕ້ອງເດີນທາງ ປະສົບພົບເຫດ ປະສົບການຕົວເອງ ເກີດຂຶ້ນກັບຕົວເອງ ຊິຍຶດໝັ້ນຖືໝັ້ນ ຫຼືຊິປ່ອຍວາງ ກໍຂຶ້ນຢູ່ກັບຕົວເອງ ບໍ່ໄດ້ມີຄ່າ ຫຼືດ້ອຍຄ່າອີ່ຫຍັງກັບເພິ່ນ ເຮົາກໍເໝືອນກັນ ແລ້ວແຕ່ ແລ້ວກໍຫຼາຍໆຢ່າງທີ່ແນະນຳໃຫ້ ລອງຝຶກເຮັດກະດາດອອກຈາກຜ້າ ເມື່ອຝຶກກະດາດອອກຈາກຜ້າເປັນແລ້ວ ກໍຝຶກເອົາໄຟແຊັກ ເອົາຕະປູ ເອົາທ່ອນໄມ້ຂະລໍຂະແຫຼກໍວ່າໄປ ແລ້ວກໍເອົາຂອງໃຫຍ່ຂຶ້ນ ໃຫຍ່ຂຶ້ນ ເປັນຂວດນ້ຳ ເປັນກ່ອງໃຫຍ່ໆ ຫຼືເປັນທ່ອນໄມ້ໃຫຍ່ໆ ຈົນເຖິງສຸດທ້າຍກໍລອງເອົາຕົວເອງອອກຈັ່ງຊີ້ ເອົາຕົວເອງອອກຈາກຜ້າໄດ້ ແລ້ວກໍຝຶກຫັດ ລ້ວນແລ້ວແຕ່ເປັນການສົ່ງອາລົມອັນເປັນກຸສົນ ຫຼືສັ່ງສົມສິ່ງທີ່ເປັນກຸສົນ ຈັ່ງໃດກໍສ້າງຢູ່ໃນຊານຄືເກົ່າ. ນັ້ນແຫຼະ ຈິດມັນກໍຕັ້ງໝັ້ນຢູ່ໃນຊານ ຫຼືຢູ່ໃນສະມາທິກໍວ່າໄປ ຍຶດຕັ້ງໝັ້ນຢູ່ໃນກຸສົນນັ້ນເອງ. ຫຼາຍອັນຫຼາຍແບບທີ່ແນະນຳໃຫ້ເອົາໄປເປັນເຄື່ອງຫຼິ້ນເຄື່ອງຢູ່ ມີອານິສົງເຍອະແຍະ ຖ້າຈະພູດເຖິງລະ ຫຼືເຮົາໃສ່ຊື່ມັນວ່າສະມາທິຮັກສາໂລກ ຈັ່ງຊີ້ ກໍເອົາໄປຝຶກເອົາເອງ ປັບທາດ ເຮັດແຂນສັ່ນ ເຮັດໂຕສັ່ນ ໂຕໂຍກ ແມ້ກະທັ່ງໂຕລອຍກໍແລ້ວແຕ່ ເອົາໄປຕໍ່ຍອດເອົາເອງ ເຮົາແນະພື້ນຖານໃຫ້ ເພາະວ່າເຮົາເຮັດໃຫ້ບໍ່ໄດ້ເນາະ ເຮັດໂຕລອຍກໍໄດ້ ເຮັດໂຕເອງອອກຈາກຜ້າ ເຮັດໂຕເອງອອກຈາກກຳແພງໃນຫ້ອງ ທົດສອບທົດລອງຢູ່ກັບຜູ້ດຽວນັ້ນແຫຼະ ຢ່າໄປສົນໃຜ ຢູ່ຈັ່ງຊັ້ນ. ຄົນທີ່ເຮັດກະດາດອອກຈາກຜ້າ ຖ້າແມ່ນເບິ່ງຜູ້ອື່ນເຮັດນີ້ ມັນກໍຊິມີຄວາມຄິດ ຄວາມຄິດມັນຊິຫາເຫດຜົນກົນໄກທາງວິທະຍາສາດມາປະກອບ ແມ່ນແລ້ວເຮັດຈັ່ງຊັ້ນ ແມ່ນແລ້ວເຮັດຈັ່ງຊີ້ ຢ່າເພິ່ງດ້ອຍຄ່າ ຫຼືໃຫ້ຄ່າ ຢ່າເພິ່ງຕັດສິນວ່າຈິງ ຫຼືບໍ່ຈິງ ຖ້າຕົວເອງເປັນເອງສາກ່ອນ ຈັ່ງຕັດສິນຕົວເອງນັ້ນແຫຼະ ບໍ່ຕ້ອງຕັດສິນຜູ້ອື່ນ. ເຮັດກະດາດອອກຈາກຜ້າ ເຮັດກ້ອນຫີນອອກ ເຮັດໄມ້ອອກ ເຮັດປາກກາອອກ ເຮັດໄຟແຊັກອອກ ໃຫຍ່ຂຶ້ນ ໃຫຍ່ຂຶ້ນ ກໍທົດສອບເອົາເອງ. ການທົດສອບກຳລັງຈິດຂອງເຈົ້າຂອງເອງ ຄືການຄືບແຂນ ຄືບກ້ອນຫີນ ອະທິຖານ ລອງເບິ່ງວ່າເຈົ້າຂອງຊິມີຈິດຕັ້ງໝັ້ນດີບໍ່? ກຳລັງຊານນີ້ໃຊ້ປະໂຫຍດໃດ? ໃຊ້ປະໂຫຍດໃນຮັກສາຕົວເອງກໍໄດ້ ໃຊ້ປະໂຫຍດໃນຮັກສາຜູ້ອື່ນກໍໄດ້. ການຄືບຜ້າ ບໍ່ແມ່ນຄືບຜ້າ ຄືບແຂນ ຄືບນິ້ວມືນິ້ວສອກເຮົານີ້ແຫຼະ ຄືບສອກເຮົານີ້ ນັ້ນແຫຼະ ນີ້ກະເປັນການຊົງຊານອັນໜຶ່ງ ຈະມີປະໂຫຍດຢ່າງມະຫາສານຄືກັນ ອັນນີ້ກໍດີ. ພຽງແຕ່ວ່າເຮັດໃຫ້ມັນເປັນສາກ່ອນເດີ ຈັ່ງວ່າ ຖ້າອັນໃດຕົວເອງບໍ່ເປັນ ຢ່າເພິ່ງເວົ້າວ່າຈິງຫຼືບໍ່ຈິງ ວ່າດີຫຼືເລວ ຢ່າເພິ່ງວ່າ ໃຫ້ຕົວເອງເຮັດເປັນສາກ່ອນ. ການປັບທາດ ໂດຍສ່ວນລວມ ຄຳວ່າປັບທາດ ຖ້າເນື້ອໜັງມັງສາເຮົາເອງບໍ່ເປັນປົກກະຕິໂດຍໄວຂອງມັນ ມັນມີໂລກ ມັນປ່ວຍ ໂດຍເລືອດ ໂດຍລົມ ໂດຍທາດດິນ ທາດນ້ຳ ທາດລົມ ທາດໄຟໃນຮ່າງກາຍຂອງເຮົາ ມັນບໍ່ປົກກະຕິ ບໍ່ສົມບູນ ກະໃຫ້ໃຊ້ວິທີທຳກາຍໃຫ້ສັ່ນໄຫວ ໃຫ້ກາຍມັນສັ່ນ ໃຫ້ກາຍມັນສະເທີມ ມັນຊິສັ່ນເລິກໆເຂົ້າໄປ ກະອາໄສເອົາອາການປີຕິຂອງພະຜະລະນາປີຕິມາໃຊ້. ເຮົາດຶງຜະລະນາປີຕິອອກມາ ເພື່ອໃຫ້ແຂນມັນໂຍກ ກາຍມັນຊິສັ່ນໄຫວເອງ. ຖ້າເລືອດນີ້ເປັນທາດນ້ຳ ຖ້າມັນບໍ່ປົກກະຕິ ມັນອຸດ ມັນຕັນ ມັນຂອດໝ່ອງໃດ ດຽວມັນກໍຄາຍຂອງມັນເອງ. ລົມກໍເໝືອນກັນ ມັນອຸດ ມັນຕັນໝ່ອງໃດ ມັນບໍ່ສະດວກໝ່ອງໃດ ກໍໃຊ້ອັນນີ້ແຫຼະ ໃຊ້ການທຳກາຍໃຫ້ສັ່ນໄຫວ ຮ່າງກາຍໂຍກສັ່ນໄຫວ ດຸດດັ່ງວ່ານັ່ງຢູ່ໃນອ່າງນ້ຳທີ່ມີຄື້ນນ້ຳໂຍກໆນັ້ນແຫຼະເອງ. ແຕ່ວ່ານີ້ເຮົາເພີ່ມກຳລັງຂອງມັນເອງ ການຊົງຊານໂດຍການຈັບຈຸດອຸນາໂລມມາເປັນເຄື່ອງເພີ່ມເຕີມອີກອັນໜຶ່ງ. ນັ້ນແຫຼະ ຝຶກໄປເຖາະ ຄົນເປັນແລ້ວຊິເຂົ້າໃຈ ແຕ່ອະທິບາຍຍາກທີ່ຊິຫາຄຳມາເວົ້າໃຫ້ມັນເຂົ້າໃຈກັນໄດ້ງ່າຍໆນະ. ຫຼາຍຢ່າງຢູ່ດອກ ການເຮັດຮ່າງກາຍສັ່ນມື້ນີ້ ເປັນຫຍັງເຮົາຄືບໍ່ໃຫ້ນ້ອມຈິດໄປທາງສູງ ແລະ ທາງຕ່ຳ ບໍ່ໃຫ້ໄປ ແຕ່ເຮົາໃຫ້ເບິ່ງກາຍ ກາຍ ເວທະນາ ຈິດ ຈິດກໍໃຫ້ມັນຮູ້ຢູ່ໃນກາຍສັ່ນນີ້ເອງ ຄືບໍ່ໃຫ້ໜີຈາກກາຍ. ຕາມທຳມະດາຄົນນ້ອມໄປທາງອື່ນກໍໄດ້ ແຕ່ວ່າບໍ່ແນະໃຫ້ຊື່ໆ ນ້ອມເພື່ອທີ່ຈະເຫັນ ເພື່ອທີ່ຈະຮູ້ນັ້ນນີ້ ລະວາງຈິດແບບນີ້ ກະທຳແບບນີ້ ນຶກແບບນີ້ ເປັນແບບນີ້ ແບບນີ້ ໄດ້ທັງນັ້ນ ແຕ່ວ່າບໍ່ບອກ ເພາະວ່າມັນເຫຼວໄຫຼ. ສ່ວນມາກມັນມັກຂອງແຖມ ຂອງແປກໆ ຂອງເຫັນນັ້ນ ຂອງເຫັນນີ້ ກໍເປັນຈິງເປັນຈັງນຳຂອງພາບຝັນນັ້ນນະ ແລ້ວບໍ່ແນະ. ຖ້າກາຍມັນສັ່ນແລ້ວ ສັ່ນຊ້າ ສັ່ນເລັວ ໃຫ້ທຳຄວາມຮູ້ສຶກຢູ່ໃນກາຍ ນີ້ເຫັນບໍ່? ກາຍ ເວທະນາ ຈິດ ຈິດ ເວທະນາ ກາຍ ກາຍເປັນທີ່ສັງເກດຂອງຈິດ ຄືບໍ່ໃຫ້ມັນໜີໄປທາງໃດ. ເວທະນາຄືຄວາມຮູ້ສຶກອັນສັ່ນໄຫວຢູ່ໃນນີ້ ມັນກໍເອີ້ນວ່າຊົງຊານ ເພິ່ນກໍເອີ້ນວ່າເອົາອາການປີຕິມາໃຊ້ປະໂຫຍດ ປະໂຫຍດໃນການປັບທາດ. ຖ້າຊິເວົ້າວ່າຮັກສາໂລກກໍຊິມີຄົນແຍ່ງ ບໍ່ຊັ້ນເຂົາຊິບໍ່ສ້າງໂຮງພະຍາບານ. ທີ່ຈິງບໍ່ສ້າງກໍໄດ້ ຖ້າຝຶກເປັນທຸກຄົນເດ້. ຖ້າມາທຳເປັນທຸກຄົນ ແຕ່ວ່າຄົນທີ່ບໍ່ເປັນມັນຊິແຍ່ງຫັ້ນນະ. ສະນັ້ນຈຶ່ງບອກວ່າເຮົາຖ້າມາພິສູດ ຖ້າມາເຮັດເອົາເອງ. ບໍ່ແມ່ນມາໂດຍມານະທິດຖິ ກູຊິໄປທົດສອບຈັບຜິດເດ້. ວາງຄວາມເປັນກາງໄວ້ສາກ່ອນ. ບາງຄົນມາໂດຍຢາກມາຈັບຜິດ ຢາກມາທົດສອບ ທົດລອງ ລອງພູມກໍວ່າ. ຄົນທີ່ມາໂດຍຢາກມາຝຶກມາຫັດຈິງໆ ເປັນຄາວດຽວບໍ່ຍາກດອກ. ເພາະວ່າມັນບໍ່ໄດ້ແບກອັດຕາຕົວຕົນໜັກໆມາ ແບກບັກໃຫຍ່ບັກສູງ ແບກຄວາມຮູ້ໄຕປິດົກມານະ. ເຮັດແບບໂງ່ໆນີ້ ເຂົາເຈົ້າບອກແນວໃດເຮັດແນວນັ້ນ ມັນກໍໄປລະ. ນັ້ນແຫຼະ ພວກຮູ້ບໍ່ຈິງ ພວກຮູ້ບໍ່ຈິງ ພວກເອົາຄວາມເຫັນເຈົ້າຂອງເປັນໃຫຍ່ມາຂວາງ ຂວາງສິ່ງທີ່ຕົວເອງຊິໄດ້ຮັບປະໂຫຍດ. ນັ້ນແຫຼະ ວາງເບິດ. ເຮັດຄືຈັ່ງບໍ່ຮູ້ຈັກຫຍັງ. ທີ່ຈິງການປະຕິບັດທຳກຳມະຖານນີ້ ເໝືອນກັບນັບໜຶ່ງໃໝ່ສະເໝີເດີ ເໝືອນກັບເຮົາເລີ່ມຕົ້ນໃໝ່ ເໝືອນໄມ່ຮູ້ອະໄລເລີຍເດ້. ເໝືອນເລີ່ມຕົ້ນໃໝ່ ນັ້ນແຫຼະ ເລີ່ມຕົ້ນໃໝ່ຄືລົມຫາຍໃຈນີ້ກໍເປັນເລີ່ມຕົ້ນໃໝ່ຢູ່ຈັ່ງຊີ້ແຫຼະ ບໍ່ໄປຫາອະດີດ ບໍ່ໄປຫາອະນາຄົດດອກ. ນັ້ນແຫຼະ ໄປຄືຄິດ ນັ້ນແຫຼະ ຝຶກຫັດຫຼິ້ນ. ພິກສຸຜູ້ມາຢູ່ນຳຈັ່ງຊີ້ ເຮົາກະ ຄືເຮົາແນະນຳໃຫ້ໄປຕໍ່ຍອດເອົາເອງ ເຮົາບໍ່ສະຫຼຸບຜົນໃຫ້ ເພາະວ່າຜົນຂຶ້ນຢູ່ກັບຕົນເອງຕ້ອງເຮັດເອົານະ ຜົນມັນ ເຮົາຮຽກວ່າເລີ່ມຕົ້ນໃຫ້ນະ. ຜູ້ເພິ່ນມາຈາກທາງອື່ນກໍດີ ເລີ່ມຕົ້ນໃຫ້ວ່າເຮັດແບບນີ້ແບບນີ້ເດີ ນອກນັ້ນກໍໄປຕໍ່ຍອດ ທົດສອບທົດລອງເອົາເອງ ແຕກຂະແໜງເອົາເອງ. ຂອງເຮົາສ່ວນມາກຄູພັກຫຼັກຈຳ ເຂົາເຈົ້າບໍ່ສອນຕົງ ອັນນີ້ເຮົາສອນຕົງ ອະທິບາຍຄວາມຮູ້ສຶກໃຫ້ພ້ອມ ສອນລະອຽດ ເປັນອັນນີ້ຄືອັນນີ້ ອັນນີ້ຄືອັນນີ້ ເອົາຈົນຫັ້ນລະ ເອົາຈົນມັນເຂົ້າໃຈ ຈົນວ່າມັນຄາຍສົງໄສພຸ້ນລະ. ແຕ່ວ່າໃຫ້ເປັນສາກ່ອນເດ້ຈຶ່ງບອກ. ຖ້າບອກໄປກ່ອນ ກໍຄືວ່ານັ້ນແຫຼະ ມັນຊິຄາດຄະເນເອົາ ດົນເດົາເອົາ. ນັ້ນແຫຼະ ອາການປີຕິທຸກຢ່າງເຮົາສາມາດທຳໃຫ້ມັນເກີດຂຶ້ນໄດ້ ແລ້ວເອົາມາໃຊ້ປະໂຫຍດຕ່າງໆ ຕາມອາການຂອງຮ່າງກາຍທີ່ມັນພິການ ມັນປ່ວຍ ທີ່ທາດມັນບໍ່ສົມບູນ ປັບທາດ ອາການນິ້ມນວງຢູ່ບົນຫົວ ແຍ້ມປາກເຂົ້າຈັກໜ້ອຍ ຖ້າມັນນິ້ມນວງຢູ່ຕົງກາງຄິ້ວກາງໜ້າຜາກຂອງເຮົາເອງແລ້ວ ແຍ້ມປາກຈັກໜ້ອຍເດີນີ້. ເຮັດມື້ໜຶ່ງສາມສີ່ເທື່ອ ເທື່ອລະ 2-3 ນາທີ ຫຼືບໍ່ປານນັ້ນ 3 ວິນາທີ 4 ວິນາທີ 5 ວິນາທີ ກໍເຮັດໄປ. ແຍ້ມປາກແລ້ວເຢັນເລິກເຂົ້າໄປໃນກາງສະໝອງມັ້ງ ເຢັນເລິກ ຫຼືເປັນ ລອບຫົວເຮົາເປັນຮັດໆເຂົ້າມັ້ງ ຕຶງໆມັ້ງ ເຮັດຈັ່ງຊັ້ນເດ້ ພວກໄມເກຣນກໍຫາຍ ກໍບອກໄວ້ຈັ່ງຊີ້. ຂຶ້ນຢູ່ກັບຕົວເອງເຮັດເອົາເດ້ລະ ຕ້ອງເຮັດເປັນ. ທຸກຄົນທີ່ມາຢູ່ນີ້ ຖ້າຢາກມາເຖິງຫຼວງພໍ່ຈິງໆ ຕ້ອງຝຶກການຈັບຈຸດອະນຸໂລມຊົງຊານໃຫ້ມັນເປັນ ຈັ່ງເຖິງຈິງ. ແຄ່ມາເຫັນມາກາບມາໄຫວ້ຊື່ໆ ຫຼວງພໍ່ບໍ່ຕ້ອງການຜູ້ໃດມາກາບມາໄຫວ້ ບໍ່ຕ້ອງການດອກໄມ້ ບໍ່ຕ້ອງການຄຳສັນລະເສີນອີ່ຫຍັງ ບໍ່ຕ້ອງນຳເຄື່ອງທັງຫຼາຍມາສັກກາລະບູຊາ ບໍ່ຕ້ອງການ. ສິ່ງທີ່ຕ້ອງການຄືຄວາມຮູ້ສຶກໂຕເອງ ທີ່ຝຶກຫັດປະຕິບັດເປັນດ້ວຍຕົນເອງ ນີ້ຕ່າງຫາກ. ນັ້ນແຫຼະຄືເປັນວິຊາຂອງຕົວເອງ ເປັນຄວາມຮູ້ຕົວເອງ ເປັນຄວາມຮູ້ສຶກຕົວເອງ ຄືມານີ້ເຮັດໃຫ້ມັນເປັນ. ເຮັດເປັນແລ້ວກໍຍັງເອົາໄປຕໍ່ຍອດຕົວເອງຢູ່ນຳບ້ານເຈົ້າຂອງ ຢູ່ໝ່ອງ ຢູ່ວັດເຈົ້າຂອງກໍວ່າໄປ. ພວກຄູຝຶກເຮົາກໍເພີ່ມຂຶ້ນນຳແດ່. ຜູ້ໃດຢາກເຮັດກະດາດອອກຈາກຜ້າ ກໍຟັງຄຳແນະນຳຂອງເຂົາ. ການເປັນຜູ້ນິ່ງ ການເປັນຜູ້ຟັງດີທີ່ສຸດ ໂດຍບໍ່ຕ້ອງຖຽງ. ຄຳວ່າຖຽງບໍ່ແມ່ນອອກປາກເດ້ ຖຽງໃນໃຈກໍມີແຫຼະ. ພໍແຕ່ເຂົາເຈົ້າແນະແລ້ວກໍເຮັດຕາມໂລດ ພິສູດດ້ວຍຕົນເອງ ຕົວເອງເຮັດເອງ ເປັນເອງ. ຊິໄປໂທດຜູ້ໃດ ຊິໄປຄາດຄະເນວ່າແມ່ນຫຼິ້ນກົນບໍ ອັນນັ້ນອັນນີ້ບໍ ຕົວເອງເຮັດເອົາເອງຫັ້ນນະ. ກະດາດອອກຈາກຜ້າກໍເໝືອນກັນ ເຮັດກ້ອນຫີນ ເຮັດປາກກາກໍເຮັດໄປ ຕົວເອງສັ່ນໄຫວເອງ ໂດຍການໃຊ້ອາການພາວະນາປີຕິ ຕົວເອງເຮັດເອົາເອງ ເປັນເອົາເອງ ແລ້ວກໍແລ້ວແຕ່ຊິໃຫ້ຄ່າ ຫຼືດ້ອຍຄ່າ ແລ້ວແຕ່ຊິໄປຕໍ່ເອົາເອງ. ຈັບຈຸດອະນຸໂລມຊົງຊານນັ້ນໄດ້ທັງນັ້ນນະ. ບໍ່ແມ່ນວ່າມາແບບເຍີ້ຍິ່ງມາ ກູຊິໄປທົດລອງຈັບຜິດ ຄົນລະຢ່າງກັນ. ນັ້ນແຫຼະ ແຕ່ວ່າທຸກຄົນກໍໄດ້ຄວາມແນະນຳສະເໝີກັນ ແຕ່ວ່າຂຶ້ນຢູ່ກັບເຈົ້າຂອງເອງຊິຝຶກຫັດຕົນເອງບໍ່ນະ. ມັນກໍລ້ວນແລ້ວແຕ່ຊົງອາລົມມັນເປັນກຸສົນນັ້ນແຫຼະ ລ້ວນແລ້ວແຕ່ຢູ່ໃນ ສັບພະປາປັດສະ ອະກະລະນັງ ກຸສະລັດສູປະສຳປະທາ ສະຈິດຕະປະລິໂຍທະປະນັງ ເອຕັງ ພຸດທານາ ສາສະນັງ. ການທຳຈິດໃຫ້ຂາວລອບປອດຈາກອະກຸສົນທັງປວງ ນັ້ນແຫຼະ ລ້ວນແລ້ວແຕ່ເປັນຄຳສັ່ງສອນຂອງພະພຸດທະເຈົ້າເດ້. ນັ້ນແຫຼະ ເພິ່ນຈັ່ງວ່າໄປ ຂັນຕີ ປະລະມັງ ຕະໂປ ຕິຕິກຂາ ນີ້ ສຳລັບຜູ້ທີ່ຝຶກຫັດໄປແລ້ວ ກໍຕ້ອງມີຄວາມອົດ ມີຄວາມທົນ ມີຄວາມຂົ່ມຈິດຂົ່ມໃຈຕົວເອງ ໃຫ້ອົດທົນຕໍ່ຄຳສອນ ຄຳບອກ ຄຳດ່າ. ແຕ່ຊິພູດເຖິງໃຈຈິງໆ ຄວາມລຶກຈິງໆ ພໍ່ແມ່ດ່າລູກນີ້ ດ່າເພາະວ່າຄວາມຮັກເດ້ ຄົນລະຢ່າງກັນເດ້. ຄູອາຈານຈິງໆແລ້ວນີ້ ຢາກວ່າຍິ່ງກວ່າພໍ່ແມ່ພຸ້ນເດ້. ເຮົາຢາກວ່າຍິ່ງກວ່າພໍ່ແມ່ອີກເດ້. ຄຳວ່າຄູອາຈານ ພໍ່ແມ່ເຮົານີ້ຫວັງດີ ຢາກໃຫ້ລູກມີຢູ່ມີກິນ ຢາກໃຫ້ມີອາຊີບທີ່ໝັ້ນຄົງ. ແຕ່ວ່າຄູອາຈານທາງທຳນີ້ ຢາກໃຫ້ໄປນິບພານພຸ້ນເດ້ ບໍ່ຢາກໃຫ້ມາເກີດມາທຸກອີກເລີຍເດ້. ມັນຄົນລະອັນກັນເດ້. ປົກປັກຮັກສາ ເພິ່ນກໍເອົາຊີວິດເຂົ້າແລກໃຫ້ຄືກັນນັ້ນແຫຼະ. ນັ້ນແຫຼ້ວ ເພິ່ນກໍເອົາຊີວິດແລກໃຫ້ຄືກັນ. ເພິ່ນໄປແລກຊີວິດມາກ່ອນດອກ ອັນແນວໝູ່ນີ້ກໍດີ ແຕ່ລະອົງ ແຕ່ລະອົງ ຄືໄປໂສເປັນໂສຕາຍມາກ່ອນແລ້ວ. ໄປຝຶກໄປຫັດຕົນເອງ ໄປອົດ ໄປທົນ ໄປຢາກ ໄປຫິວ ໄປຮ້ອນ ໄປໜາວ ໄປສະທ້ານຫວັ່ນໄຫວ ຄັນຄາມ ຫວາດກົວສາລະພັດ ກວ່າຊິຝ່າອຸປະສັກຄວາມກົວ ກວ່າຊິເອົາຊີວິດລອດອອກມາໄດ້ ລຽກວ່າລອດຕາຍຈຶ່ງໄດ້ທຳ ຢູ່ເໜືອຄວາມຕາຍແລ້ວຈຶ່ງໄດ້ທຳ. ຄວາມຕາຍບໍ່ອາດສາມາດທຳອະໄລເຮົາໄດ້ເລີຍ ນັ້ນແຫຼະ ເຂົາເຈົ້າຍັງອອກມາສອນໄດ້ເດ້. ນັ້ນແຫຼະ ຈັ່ງວ່າມັນທຽບແລ້ວມັນກວ່າພໍ່ແມ່ພຸ້ນເດ້. ນັ້ນແຫຼະ ຈັ່ງວ່າບໍ່ມີພໍ່ແມ່ໃຜຊິບໍ່ຮັກລູກຈັກຄົນດອກ ຊິວ່າບໍ່ປົກປ້ອງ ບໍ່ມີຈັກຄົນດອກ. ນັ້ນແຫຼະ ຈຶ່ງບອກວ່າ ເອົາດີໆເດີ. ອາຈານບໍ່ໄດ້ເລືອກລູກສິດ ຮູ້ຈັກບໍ່ລະ? ລູກສິດຕ່າງຫາກທີ່ເລືອກອາຈານ. ເພິ່ນຢູ່ໝ່ອງເກົ່າ ເພິ່ນຢູ່ເປັນກາງໆຂອງເພິ່ນ ເພິ່ນບໍ່ເຂົ້າພຸ້ນອອກພີ້. ເລືອກໃຫ້ມັນດີເດີ. ນັ້ນແຫຼະ ອາຈານຢູ່ກັບທຳຈັ່ງຊີ້ ທຸກອົງນັ້ນແຫຼະ ບໍ່ໄດ້ວ່າເຈົ້າຂອງ ວ່າຜູ້ອື່ນນຳ. ທຸກອົງ ຜູ້ເຂົາເຈົ້າພົ້ນໄປແລ້ວຈັ່ງຊີ້ ເຂົາເຈົ້າຢູ່ເຄິ່ງໆກາງໆ. ແຕ່ຄວາມເປັນຫ່ວງລູກສິດລູກຫາຍິ່ງກວ່າລູກພຸ້ນແຫຼ້ວ. ພໍ່ແມ່ລ້ຽງລູກຍັງເຂົ້າຂ້າງ ແລະ ລຳອຽງເດ້ເນາະ. ແຕ່ວ່າພໍ່ແມ່ຄູອາຈານໂດຍທຳນີ້ ບໍ່ມີເຂົ້າຂ້າງ ບໍ່ລຳອຽງພ້ອມ ຢູ່ກາງໆ. ນັ້ນແຫຼະ ລູກສິດມີສິດເລືອກອາຈານ ເລືອກໃຫ້ມັນດີ ມັນຈັ່ງບໍ່ເສຍເວລາພວກເຈົ້າ ໃຜກໍດີ ບໍ່ເສຍເວລາ. ເຮີ້ຍ ກູອຸດສ່າເຄົາລົບນັບຖືວະ ນັ້ນແຫຼະ ເສຍເວລາເບິດ. ກໍໄປຫາໝ່ອງມັນວ່າສຸດຍອດ ວ່າດີສຸດພວກເຈົ້າເອງນັ້ນແຫຼະ. ດ້ອຍຄ່າທີ່ນີ້ ໃຫ້ຄ່າທີ່ໂນ່ນ ໃຫ້ຄ່າທີ່ໂນ່ນ ດ້ອຍຄ່າທີ່ນີ້ ຫຼືໃຫ້ຄ່າທີ່ນີ້ໄປດ້ອຍຄ່າທີ່ອື່ນ ບໍ່ທັນໄດ້ເຖິງຄວາມຈິງ ເຂົ້າໃຈບໍ່ລະ? ຕໍ່ທຸກສິ່ງທຸກຢ່າງຂຶ້ນຢູ່ກັບຕົນເອງ. ເພິ່ນສອນເບື້ອງຕົ້ນໃຫ້ເບິດລະ ອົງໃດກໍດີ ສອນເບື້ອງຕົ້ນໃຫ້ ນອກນັ້ນຕົວເອງກໍຕ້ອງໄປພັດທະນາຕົວເອງຕົວະ. ນັ້ນແຫຼະ ສອນໃຫ້ເບິດທຸກຢ່າງລະ ຢູ່ນີ້ກໍເລີຍ ແນວແປກໆກໍສອນໄດ້ ຫັງບໍ່ສອນດອກ. ກໍສ່ຳສອນລະວ່າແນວໝູ່ນີ້ ຜູ້ໃດຊິແອບໄປແຕກຂະແໜງ ຫຼືຕໍ່ຍອດເອົາເອງ ກໍໄປເຮັດເອົາເອງຕົວະ. ຄືຈັ່ງກະດາດອອກຈາກຜ້າ ເຮົາກໍບໍ່ແມ່ນຜູ້ໃດສົ່ງ ເຮົາໄປລັກເບິ່ງນຳເດັກນ້ອຍຊື່ໆເດ້. ເດັກນ້ອຍເຂົາເວົ້າກັນພຸ້ນ ເຂົາຂຽນຊື່ຜູ້ສາວເຂົາໃສ່ໃນກະດາດບັກ 10 ຄົນພຸ້ນ. ໃຄຄິດເຖິງຂ້າພະເຈົ້າດ້ວຍຄວາມຈິງໃຈໃນຂະນະນີ້ ຂໍໃຫ້ລາຍຊື່ຄົນນັ້ນຈົ່ງອອກມາດ້ວຍເຖີດ. ເຮົາກໍເບິ່ງເຂົາຫຼິ້ນ ສີ່ຄົນຫ້າຄົນເຂົາ ເຮົາກໍຢູ່ຫ່າງໆຢູ່ນີ້ລະ ເບິ່ງ ສູເຮັດໃຫ້ກູເບິ່ງແດ່ ເຂົາກໍເຮັດໃຫ້ເບິ່ງ. ໂອ້ ເຮົາກໍມາແປງເອົາເອງເດ້ລະ ອັນນີ້ກໍເລີຍ ເຮັດໄປເຮັດມາກໍແຕກຂະແໜງເອງ ຕໍ່ຍອດເອົາເອງ ທົດສອບທົດລອງເອົາເອງ ຫຼາຍຢ່າງ ເຮັດໄປເຮັດມາ ໄວ ມັນເປັນອີ່ຫຼີຕົວະນີ້ແໝ ກໍອີ່ຫຼີຈິງໆ ເຈົ້າຂອງເອງນັ້ນແຫຼະວ່າ ເຈົ້າຂອງພິສູດເອົາເອງ. ເຂົາກໍເຮັດຫຼິ້ນຂອງເຂົາຕ່າງຫາກ ເຮົາກໍໄປເຮັດອີກແບບໜຶ່ງນະ. ນັ້ນແຫຼະ ສ່ວນອາການປີຕິຕ່າງໆນີ້ເກີດຂຶ້ນຈາກການຊົງຊານຈະເລີນຊານຂອງເຮົາເອງດອກ ອັນນີ້ ແລ້ວເຮົາກໍປັບມາ ແຕ່ວ່າວິທີນີ້ກໍໄດ້ແນວທາງມາຈາກຫຼວງປູ່ໝັ້ນເດ້. ການຈັບຈຸດອາລົມ ຕະກີ້ແບບໃຊ້ນັບນິ້ວມືເດ້ ນັບ 10 7 5 3 1 ນັບເຮັດໄປເຮັດມາ ມັນກໍໜ່ວງໆຂຶ້ນ. ເອົ້າ ເຮົາກໍຄືບໍ່ລັດເອົາໂລດນະ ເຫຼືອບຕາດູປາຍຈົມູກຊື່ໆ ມັນກໍຂຶ້ນນາແນ່. ບັດນີ້ຄືວ່ານັ້ນແຫຼະ ຄົນບໍ່ໄດ້ຝຶກຕົນເອງມາຕະຫຼອດ ກໍເລີຍໃຊ້ວິທີໃຊ້ລົມຫາຍໃຈເຂົ້າພຸດອອກໂທໄປນຳ. ຫຼືຜູ້ໃດຊິມີວິທີແຕກຕ່າງກໍແລ້ວແຕ່ ເພາະວ່າເຮົາຕ້ອງການແຄ່ຄວາມຮູ້ສຶກຕົວເກີດຂຶ້ນຕົງກາງໜ້າຜາກສາກ່ອນ ເປັນຈຸດເລີ່ມຕົ້ນ ເປັນເບື້ອງຕົ້ນ. ຖ້າຊິພູດເຖິງຊານ ມັນກໍມີລະດັບໃນສີ່ລະດັບ ໂດຍຮູປະຊານ ຊານທີໜຶ່ງ ສອງ ສາມ ສີ່ ສ່ວນອະຮູປະຊານ ດຽວມັນກໍເປັນເອົາເອງຂອງມັນດອກ ບໍ່ໄປສອນລັດ. ຄົນມີອຸປະນິໄສວາສະໜາ ຫຼືຄຳວ່າອຸປະນິໄສວາສະໜາ ຄືຄົນຝຶກຕົນເອງຢູ່ບ່ອຍໆ ຄືຝຶກຕົນເອງຢູ່ບ່ອຍໆ ມີຄວາມພຽນ ມີຄວາມພຽນພະຍາຍາມໃນຕົນເອງ ມີຄວາມເຊື່ອໝັ້ນໃນຕົນເອງ ສັດທາ ມີວິລິຍະ ເຫັນບໍ່ ມີຂັນຕິນະ ໄລ່ໄປຂອງເຂົາ ເຂົາກໍເຮັດຂອງເຂົາ ບັດສັດທາກໍເກີດກຳລັງຂຶ້ນມາຂອງເຂົາເອງເດ້ບາດນີ້ ເຮັດບໍ່ຈັກເໜັດຈັກເໜື່ອຍ ແບບເມົາມັນໄປໜ້າເດ້. ສັດທາທຳມະດາກໍຝືນໆຢູ່ເດ້ ເຊື່ອຢູ່ ຕົວກູຂີ້ຄ້ານ ແຕ່ວ່າບັດນີ້ມີຄວາມພຽນ ມີຄວາມພະຍາຍາມ ເຮັດໄປເລື້ອຍ ເຮັດໄປເລື້ອຍ ມັນມີຄວາມມະຫັດສະຈັນ ອັດສະຈັນຫຼາຍຢ່າງເກີດຂຶ້ນ ໝູນຕົວເອງເຂົ້າ ບາດນີ້ ໂອ້ຍ ບໍ່ຈັກເມື່ອຍແດກລ້າເດ້ບາດນີ້ ເປັນເອງໂດຍບໍ່ໄດ້ຄິດວ່າ ອ້າວ ກູຊິເດີນຈົງກົມຈັກ 2 ຊົ່ວໂມງ 3 ຊົ່ວໂມງກັນນານີ້ ບໍ່ໄດ້ຄິດແບບນີ້ ເດີນແລ້ວເດີນຢູ່ຫັ້ນຊັ້ນເລີຍ ລືມວັນເວລາໄປເລີຍ ລືມອະດີດອະນາຄົດໄປເລີຍ. ເດີນຈົງກົມກໍຊົງຈັບອຸນາໂລມ ຫຼື ໜ່ວງໆຢູ່ຫົວນີ້ແຫຼະ ຕະກີ້ ເດີນໄປເດີນມາ ແຜ່ນດິນກໍສູງຂຶ້ນໝັ້ງ ຕ່ຳລົງໝັ້ງ ຫຼຸບລົງໄປແຫວກແຜ່ນດິນໄປໝັ້ງ ເປັນເດີນໄປບົນອາກາດໝັ້ງ ກໍເດີນຢູ່ຂີ້ດິນນັ້ນແຫຼະ ຄວາມຮູ້ສຶກໜຶ່ງໄປຢ່າງໜຶ່ງ ຫັງບໍ່ໜີອອກຈາກຂີ້ດິນ ເພາະວ່າຫຍັງ? ເຮົາຈັບຄວາມຮູ້ສຶກໂຕ ຟັງດີໆເດີ ເດີນຈົງກົມ ເຮົາຈັບຄວາມຮູ້ສຶກໂຕເຮົານີ້ ຄວາມຄິດຕ່າງອື່ນໆ ມັນຊິບໍ່ໄປໄຫຼໄປປຸງໄປແຕ່ງກັບນິມິດຕ່າງໆ ທີ່ມັນເກີດຂຶ້ນທາງກາຍແບບນັ້ນ. ເດີນໄປດີໆນີ້ ຫາງເທື່ອມັນໄປເປັນຄືເຮົາເດີນຢູ່ບົນອາກາດ ບາງຄັ້ງກໍເປັນເດີນເໜືອປາຍໄມ້ ບາງຄັ້ງກໍເປັນດິນແຫວກອອກ ແຕ່ວ່າການເດີນໂດຍທາງຈົງກົມແຫວກອອກ ຍ່າງລຶກລົງໄປ ແຕ່ວ່າກັບຄືນມາໄດ້ຄືເກົ່ານັ້ນແຫຼະ. ນັ້ນແຫຼະ ຝຶກຫັດເອົາຕົວະ ເພາະວ່າຫຍັງ? ເຮົາບໍ່ອອກຈາກຄວາມຮູ້ສຶກໂຕ ຄວາມຄິດເຮົາບໍ່ໄປນຳມັນ ບໍ່ໄປນຳພາບນິມິດຕ່າງໆທີ່ມັນເກີດ. ແສງສະຫວ່າງສະຫວ່າງຫຍັງເກີດຂຶ້ນກໍຊ່າງ ເຮົາບໍ່ໄປນຳມັນ ຄວາມຄິດບໍ່ໄປ ຄືບໍ່ໄປວ່າແສງຫຍັງເກີດຂຶ້ນຈາກຫຍັງ ຄືອີ່ຫຍັງ ຮ້າຍຫຼືດີ ຜີຫຼືຄົນ ຜິດຫຼືຖືກ ບໍ່ມີຄວາມຄິດປຸງແຕ່ງໃນຫັ້ນເລີຍ ເດີນຢູ່ຂອງເຮົາ ວົນມາໃກ້ ເຮັດບ່ອຍມາກຈົນເກີດຊິນ ຈົນແສງຫຼາຍຂຶ້ນ ຫຼາຍຂຶ້ນ ສ່ຳໂປ້ມືໂປ້ຕີນ ໃຫຍ່ຂຶ້ນເລັກນ້ອຍ ລ້ອມທາງຈົງກົມເຮົາເລີຍກໍຍັງມີ. ເມື່ອຈັບຈຸດມັນໄດ້ແລ້ວ ກໍຈັບເບິ່ງກໍໄດ້ ຈັບໄດ້ ແສງນັ້ນຫາຍ ກາຍເປັນຄືລູກແກ້ວຕາແມວ ກໍວາງໄວ້ຊື່ໆ ໂດຍບໍ່ຄິດ. ເນີ້ຍ ໝູ່ນີ້ເກີດຂຶ້ນມາແລ້ວ ເຮັດມາຫຼາຍແລ້ວ ນັ້ນແຫຼະ ແລ້ວກໍຝຶກເອົາ ຂຶ້ນຢູ່ກັບຕົນເອງ ນັ້ນແຫຼະ ອິນຊີຫ້າ ພະລະຫ້າ ສັດທາມີແລ້ວກໍມີຄວາມພຽນພະຍາຍາມໄປຕົວະ ເຮັດໄປເລື້ອຍໆ ແລ້ວມັນຊິເກີດເປັນກຳລັງຂອງມັນດອກ. ທີແລກກໍສັດທາທຳມະດາ ຖ້າສັດທາມັນເກີດກຳລັງແລ້ວ ໂອ້ ຄວາມພຽນເຮົາບໍ່ໄດ້ໄປຕັ້ງໃຈວ່າຊິພຽນເດ້ ມັນພຽນໄປເລີຍເດ້ ມັນພະຍາຍາມຂອງມັນໄປເລີຍ ນັ້ນແຫຼະ. ສະມາທິຈິດມັນກໍຕັ້ງໝັ້ນຂອງມັນໄປຕົວະ ບາດນີ້ ໂອ້ຍ ມັນຊິທຳມະດາບໍ່? ມັນລືມວັນເວລາໄປເລີຍພຸ້ນລະ. ສະຕິກໍແໜ້ນໜາໝັ້ນຄົງຂຶ້ນ ປັນຍາກໍແໜ້ນໜາໝັ້ນຄົງຂຶ້ນ. ເຫັນອີ່ຫຍັງເກີດຂຶ້ນມາກໍຊ່າງ ຄຳຖາມຄຳຕອບ ຫຼືອີ່ຫຍັງຕ່າງໆ ເກີດຂຶ້ນພາຍໃນຂອງມັນເອງ ໄດ້ເກີດດັບ ເກີດດັບ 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 ໂດຍບໍ່ມີຄຳເວົ້ານະ. ຄຳວ່າເກີດດັບ ອັນນີ້ ອັນພາບຕ່າງໆທີ່ມັນເກີດຂຶ້ນມາ ຕົວນີ້ຫາຍ ຜູ້ຮູ້ມັນກໍບອກຂອງມັນເອງໃນຕົວເຮົາເອງນະ ອັນນີ້ເກີດຂຶ້ນແລ້ວກໍດັບໄປ. ແຕ່ວ່າຄວາມຈິງຄືມັນເກີດດັບໃຫ້ເຮົາເບິ່ງ ແຕ່ວ່າປາກເຮົາບໍ່ໄດ້ເວົ້າ ໃຈເຮົາກໍບໍ່ໄດ້ຄິດພ້ອມ ແຕ່ວ່າມັນຮູ້ວ່າແສງນີ້ເກີດຂຶ້ນດັບ ແສງຂຽວ ແສງເຫຼືອງ ແສງແດງ ເກີດດັບ ເກີດດັບໄປເລື້ອຍໆ ບໍ່ແມ່ນພຸບພັບ ພຸບພັບ ພຸບພັບດອກ. ມັນຊິຄ່ອຍໂຜ່ມາທີລະອັນ. ຕົວຮູ້ມັນກໍວ່າເກີດດັບຂອງມັນເອງ ຕົວນັ້ນເກີດຂຶ້ນແລ້ວມັນດັບໄປ ຕົວນີ້ມັນກໍບໍ່ໄດ້ໄປປຸງແຕ່ງ ແຕ່ວ່າມັນຮູ້ເຂົ້າໄປວ່າເກີດດັບ ເກີດດັບ ແສງເກີດດັບ ພາບຕ່າງໆເກີດດັບ ບໍ່ແມ່ນແຄ່ນັ້ນ ເຍອະແຍະມາກມາຍເລີຍ. ມັນກໍລົງໄປແບບນັ້ນຂອງມັນເອງນັ້ນແຫຼະ. ຜູ້ໃດມີຄວາມພຽນ ມີຄວາມພະຍາຍາມຂອງໃນຕົນເອງແລ້ວ ເຮັດໄປ ສະຕິປັນຍາຕັ້ງໝັ້ນຂອງມັນເອງດອກ. ປັນຍາຊິເກີດຂຶ້ນໃນຄຳວ່າເກີດດັບ ເກີດດັບ ມັນຊິຮູ້ໃນຫັ້ນໂດຍບໍ່ມີຄຳເວົ້າ ໂດຍບໍ່ມີການຄິດເດ້. ນັ້ນແຫຼະ ເຮັດໄປ ໃຜກໍດີ ຊິໄປຊ້ຳຕາຍລະ. ແຕ່ຄົນຫາກິນກໍຫາກິນໄປຕາຍຫັ້ນລະ. ພວກເຮົາ ແລ້ວກໍການຝຶກຫັດປະຕິບັດທັງເບິດ ຢ່າຄາດຄະເນ ຢ່າຫວັງ ແມ້ແຕ່ຄວາມສະຫງົບກໍບໍ່ໃຫ້ຫວັງ. ຄວາມສະຫງົບທີ່ເຮົາຫວັງໄວ້ຄືອະດີດ ທີ່ເຮົາໄປຕັ້ງໄວ້ວ່າຢາກສະຫງົບແບບນັ້ນແບບນີ້ ນັ້ນມັນໄປຄິດເຖິງອະດີດ. ແມ້ນຈະເຄີຍເປັນມາກໍຊ່າງ ກໍບໍ່ໃຫ້ຄິດ ເໝືອນເລີ່ມໜຶ່ງໃໝ່ ນັບໜຶ່ງໃໝ່ ເລີ່ມຕົ້ນໃໝ່. ສຳລັບຜູ້ຢູ່ລົມກໍລົມໄປ ສຳລັບຜູ້ຢູ່ອຸນາໂລມກໍອຸນາໂລມໄປ ສຳລັບຜູ້ນຸ່ງນວມກາງຫົວກໍກາງຫົວໄປ ສຳລັບຜູ້ເວິ້ງວ້າງທ່າມກາງລະຫວ່າງອົກກໍເຮັດໄປ ນັ້ນແຫຼະ ຢູ່ຈັ່ງຊັ້ນແຫຼະ. ຄືຢ່າໜີອອກຈາກ ເອົາກາຍມາເປັນເຄື່ອງຮັບປະກັນຢືນຢັນຕົນເອງວ່າ ຄວາມຄິດຂອງເຮົາບໍ່ໄປຕັ້ງຢູ່ ບໍ່ໄປຄິດເຖິງຄົນອື່ນ ສັດອື່ນ ສິ່ງຂອງອື່ນ ຫຼືເລື່ອງລາວຕ່າງໆທີ່ຜ່ານມາແລ້ວນະ. ນັ້ນແຫຼະ ຄຳວ່າປັດຈຸບັນ ປັດຈຸບັນກໍດີ ຢູ່ ທີ່ຈິງອຸນາໂລມເກີດໄດ້ທຸກຄົນເດ້ ຖ້າຝຶກ ຖ້າບໍ່ມີມານະທິດຖິ ຖືວ່າກູເຮັດຖືກຕ້ອງແລ້ວ ລອງຄາຍລອງເບິ່ງ ເຮັດລອງເບິ່ງ ຢ່າຖຽງ ເກີດໄດ້ທຸກຄົນ. ເຮັດຕາມພິທີເຂົາພາເຮັດນັ້ນແຫຼະ. ຕາມພາເຮັດ ເຮົາກໍໃຫ້ເຫຼືອບຕາດູປາຍຈະມູກ ສູດລົມຫາຍໃຈເຂົ້າ ແລ້ວກໍຄາຍອອກ ສູດເຂົ້າຄາຍອອກ ກໍເປັນໂລດເດ້. ເຮົາບໍ່ມີຄຳບໍລິກຳເດ້ ແຕ່ວ່າຕະກີ້ເຮົາກໍມີຢູ່ ຄຳບໍລິກຳນີ້ ພຸດໂທ ບໍ່ແມ່ນແຕ່ພຸດໂທແຕ່ຊື່ຊື່ໆເດ້ ເຮົາມີຮອດພາບພະໃຫ້ພຸ້ນເດ້. ພຸດຂຶ້ນມານີ້ເປັນພາບພະປາກົດຂຶ້ນເລີຍເດ້ ເຮົາກໍດີ ເປັນພະກໍແບບຄືພະພຸດທະຊິນນະລາດນີ້ແຫຼະ. ນັ້ນແຫຼະ ບາງທີກໍເປັນ ສ່ວນມາກກໍໃສປະກາຍຜຶກອອກມາ ແລ້ວແຕ່ມັນຊິປ່ຽນສີໃຫ້ດອກ ແຕ່ວ່າມັນປ່ຽນເອົາເອງ ສີນັ້ນ. ເລີ່ມຕົ້ນແລກເລີຍ ແຕ່ເປັນເດັກນ້ອຍກໍເປັນແບບພະພຸດທະຊິນນະລາດ ສີເຫຼືອງ ແລ້ວກໍເປັນປະກາຍ ແລ້ວກໍເປັນແສງ ແສງກໍແສງອອກເຫຼືອງ. ໂອ້ຍ ມັນເລື່ອງທຳມະດາເດ້. ເຫຼືອງ ສະພາບພະນັ້ນ ກໍປ່ຽນເປັນສີຂາວໝັ້ງ ຂຽວໝັ້ງນະ ຊົມພູມ່ວງໝັ້ງ ກໍວ່າໄປນັ້ນແຫຼະ. ຂຽວກໍບໍ່ແມ່ນຂຽວແບບໃບໄມ້ດອກ. ຈັກຊິວ່າແນວໃດ ຂຽວປະກາຍຜຶກແໝ. ຈັ່ງຊັ້ນແຫຼະ ເອີ້ນມໍລະກົດບໍ ເຂົາເອີ້ນນັ້ນແຫຼະ. ເຮົາກໍເບິ່ງມັນຢູ່ຫັ້ນແຫຼະ. ແຕ່ເຮົາເຮັດຕໍ່ເນື່ອງມາເລື້ອຍໆ ແຕ່ວ່າບໍ່ແມ່ນເຂັ້ມຂຸ້ນດອກ ຝຶກທີແລກກໍເລີຍ ກໍຄ່ອຍເຮັດໄປ ມື້ລະເລັກລະໜ້ອຍເດີ. ເຮັດຈັ່ງໃດກໍຊ່າງ ໝ່ອງສຸດທ້າຍທີ່ເຮົາຊິບໍ່ທຸກອີກເລີຍ ມີໝ່ອງດຽວ ສິ້ນຕັນຫາ ໝົດຄວາມປາດຖະໜາ ໝົດຄວາມຢາກ ເທົ່ານີ້. ນອກນັ້ນໃຜຊິໄປເກີດເປັນຫຍັງ ຢູ່ໝ່ອງລວຍພຽງໃດກໍຊ່າງເຖາະ ປ່ວຍຄືເກົ່າ ຫາກິນສ່ຳຕາຍຄືເກົ່ານັ້ນແຫຼະ. ຢູ່ໝ່ອງຈົນກໍຫາກິນສ່ຳຕາຍ ຢູ່ໝ່ອງລວຍກໍຫາກິນສ່ຳຕາຍ. ລວຍກໍປ່ວຍ ຈົນກໍປ່ວຍ ເຈັບປວດຄືກັນນັ້ນລະນາ ຢ່າໄປສະອອນມັນ. ສຳລັບຜູ້ທີ່ຝຶກຊົງຊານຈະເລີນຊານ ເປັນຫຍັງຄືເນັ້ນຢ້ຳວ່າໃຫ້ມີຄວາມຮູ້ສຶກໂຕ? ໃຫ້ມີຄວາມຮູ້ສຶກໂຕ ຄືວ່າຄົນທີ່ຈັບຈຸດອຸນາລົມໄດ້ແລ້ວ ຫຼື ນິ້ມໆ ໜ່ວງໆ ໜຶບໜາບ ໜຶບໜາບຢູ່ບົນຫົວ ກໍໃຫ້ຢູ່ຫັ້ນແຫຼະ. ເວລາເຮົາເຈັບ ເຮົາປວດ ເຮົາປ່ວຍມາ ມັນຊິເບນບຽນ ມັນຊິບໍ່ໄປສົນໃຈຕົວປວດ ມັນຊິມາສົນໃຈຕົວໜຶບໜາບ ມັນເລີຍທຸເລົາບັນເທົາຄວາມເຈັບປວດອອກ ມັນເລີຍຄືບໍ່ເຈັບປວດ. ເຮົາຊິບໍ່ໄປໃສ່ໃຈຄວາມປວດທາງຮ່າງກາຍ. ເປັນຫຍັງຄືບອກວ່າທຳໃຫ້ຊິນ? ຊິນ ໜ່ວງໆ ບົນຫົວກໍໜ່ວງໆ ຢູ່ນີ້ ທີ່ຈິງກາຍກໍປວດຢູ່. ເວລາສົມມຸດວ່າຄົນປ່ວຍທີ່ວ່າມັນມີອາການເຈັບປວດ ເພາະວ່າເຮົາມາຊິນຢູ່ນີ້ ເຮົາຊິບໍ່ຄ່ອຍໄປສົນໃຈ. ປວດໝ່ອງໃດ ຍິ່ງເພັ່ງໝ່ອງຫັ້ນ ທັງປວດເດ້ ຊິບອກໃຫ້. ເອົ້າ ຄວາມຈິງເປັນຈັ່ງຊັ້ນເບິດ. ປວດຫົວເຂົ່າ ເອົາເພັ່ງ ຕົງໄຫນເປັນຂອງເຮົາ ເອົາເພັ່ງ ເພັ່ງຈົນຫາຍປວດ ບໍ່ມີທາງ ປວດກວ່າເກົ່າອີກ ປວດຄືຊິຂາດອອກພຸ້ນຊ້ຳແໝ. ນັ້ນແຫຼະ ບໍ່ຊິໄປຈົດຈ່ອມັນເຮັດຫຍັງ ເສີຍກັບມັນ ບໍ່ຕ້ອງຄິດກັບມັນ ຈຶ່ງຫາວິທີອື່ນມາເປັນຕົວຈ່ອ ມາເປັນຕົວຢູ່. ຈຶ່ງບອກວ່າ ຜູ້ໃດຈັບຈຸດອຸນາລົມກາງໜ້າຜາກໄປແລ້ວກໍເຮັດໄປ ມັນຂຶ້ນຫົວກໍຮູ້ໃນຫົວເຮົານີ້ ເນີບໜາບ ເນີບໜາບໄປນຳ ມັນຊິເປັນຄືເອົາມືຊາວເອົາລະ ນັ້ນແຫຼະ. ເປັນແລ້ວເຂົ້າໃຈຢູ່ດອກ ຄັນຄຳເວົ້ານີ້ ຜູ້ບໍ່ທັນໄດ້ເປັນກໍຊາວເບິ່ງສາກ່ອນກໍໄດ້. ເອົາມືຊາວເນີບໜາບ ເນີບໜາບໄປ ບາງທີກໍເປັນຄືລົມຫົວກຸດນ້ອຍ ໝູນບົນຫົວ ແລ້ວກໍນ້ອຍເຂົ້າ ນ້ອຍເຂົ້າ ບາງທີກໍກວ້າງ ບາງທີກໍເລີ່ມແຜ່ລັດເຂົ້າມາຕາມໜັງຫົວເຮົານີ້ແຫຼະ ແຜ່ລັດ. ບາງຄົນກໍຢູ່ໜ້າຕຶງ ຫຍາໆ ຕຶງໆ ເປັນຄືມີໄຮໄຕ່ ແລະ ບໍ່ແມ່ນໄຮຕົວດຽວເດ້ ກໍບໍ່ແມ່ນຫຼາຍຂະໜາດນັ້ນອີກ ຍຸບໆໆ ຄືຊິເຂົ້າຫູ ຊິເຂົ້າດັງ ເປັນຈັ່ງຊັ້ນແຫຼະ. ນັ້ນແຫຼະຖືວ່າຄວາມຮູ້ສຶກໂຕ. ແຕ່ວ່າເລີ່ມຕົ້ນແລກ ຟັງດີໆວ່າ ເລີ່ມຕົ້ນແລກມາຈັບຈຸດອຸນາລົມ ໃຫ້ມັນເປັນນິ້ມໆ ໜ່ວງໆ ໜຶບໆ ຢູ່ຕົງກາງຄິ້ວໜ້າຜາກສາກ່ອນ ຕົງກາງລະຫວ່າງຄິ້ວ ຫຼື ຕົງກາງໜ້າຜາກ. ຖ້າເຮົາຮູ້ຈັກມັນດີແລ້ວ ມັນຊິຄ່ອຍໆແຜ່ຂະຫຍາຍອອກໄປ ຫຼືເຂົ້າໄປເຢັນນິ້ມນວນໃນກະດານໜ້າຜາກ. ຜູ້ໃດເຄີຍສຳລັກນ້ຳ ສຳລັກນ້ຳບໍ່? ເວລານັ້ນມັນແສບຈິ້ວເຂົ້າກະດານໜ້າຜາກນະ ແຕ່ວ່າອັນນີ້ມັນບໍ່ໄດ້ແສບຈິ້ວເດ້ ມັນນິ້ມນວນນວນເຂົ້າໄປ. ນັ້ນແຫຼະ ບາງຄົນກໍຊຶມຊາບລົງສູ່ກາງສະໝອງ ບາງຄັ້ງກໍອາດຈະເຫັນສະໝອງເປັນຄືມີໄຟເປີດຢູ່ໃນຫັ້ນ ຫັງບໍ່ແມ່ນແສງ ຫັງບໍ່ແມ່ນຫຼອດໄຟດອກ ມັນແຈ້ງເຂົ້າໄປເລີຍໃນກາງສະໝອງ ເຫັນຫົວກະໂຫຼກ ຮອດກະດານຫົວກະໂຫຼກພຸ້ນ ກໍມີລັກສະນະນັ້ນ. ນັ້ນແຫຼະ ຈັ່ງວ່າເລີ່ມຕົ້ນແລກມາເອົາຈຸດແລກໃຫ້ມັນໄດ້ສາກ່ອນ ຈຸດຕົງກາງໜ້າຜາກເຮົານີ້ ບາດນີ້ມັນຊິຄ່ອຍຄືບຄານໄປຂອງມັນ ຂຶ້ນຫົວກໍຢູ່ຫົວໂລດ. ມັນຂຶ້ນໝ່ອງໃດກໍຊ່າງ ກະທຳຄວາມຮູ້ສຶກໂຕ ຢ່າໜີອອກຈາກເຮືອນແຫ່ງກາຍ. ກາຍມັນຫຼາຍ ມັນໃຫຍ່ ມັນຈຸດໃຫຍ່ ເຮົາຈຶ່ງທຳຄວາມຮູ້ສຶກຢູ່ໜ້າທີ່ຈຸດດຽວຈຸດໜຶ່ງ ຈຸດດຽວຈຸດໜຶ່ງ ໃຫ້ມັນເປັນຈຸດໄດ້ ເອີ້ນວ່າຈຸດອຸນາໂລມ ແລ້ວມັນຊິແຜ່ຂຶ້ນໄປບົນຫົວ ກະຮູ້ສຶກໄປບົນຫົວ. ບາງທີມັນເວີບມາທີ່ຕົງທ່າມກາງອົກ ຢູ່ຕົງທ່າມກາງອົກນັ້ນແຫຼະ. ຕົວນີ້ເວລາຄົນ ຄົນປ່ວຍຖ້າມັນມີອາການເຈັບ ມັນຊິບໍ່ໄປສົນໃຈອາການເຈັບ ມັນຊິມາສົນໃຈອາການນິ້ມໜ່ວງບົນຫົວນີ້. ນີ້ເລີຍຄືອາການປີຕິນັ້ນເອງ. ປີຕິມັນມີຫ້າຢ່າງ. ປະຖະມະຊານ ວິຕົກ ວິຈານ ປີຕິ ສຸກ ເອກະຄະຕານີ້ ວິຕົກຄືການຄິດຄຳນຶງຕຶກຕອງຫັ້ນແຫຼະ ຢູ່ໃນລົມຫາຍໃຈເຂົ້າ. ນີ້ຄືເນັ້ນຂຶ້ນມາເລື່ອງຕຶກຕອງກ່ຽວກັບຢູ່ໃນກາຍ ເນັ້ນສະຕິປັດຖານ ເນັ້ນໂຕກາຍ ເວທະນາ ຈິດ ທຳ ນີ້ ລົມຫາຍໃຈເຂົ້າ ລົມຫາຍໃຈອອກ ແລ້ວກະປີຕິແລກ ອັນນີ້ລຽວລຽນຫຼັກສູດເກົ່າໆກ່ອນ. ຂຸດຕະກາປີຕິ ມີອາການຂົນລຸກຂົນພອງ ສະຫຍອງກ້າວ ຂົນຄິງລຸກ ທົ່ວໂຕມັ້ງ ເຄິ່ງໂຕມັ້ງ ສະເພາະຫົວມັ້ງ ກໍລຽກວ່າປີຕິ ລຽກຂຸດຕະກາປີຕິ. ຂົນຄິງລຸກ ຂົນຫົວລຸກ ກໍວ່າໄປ. ປີຕິທີສອງ ຂະນິກາປີຕິ. ຂະນິກາປີຕິໂຕນີ້ສ່ວນມາກຊິບໍ່ແມ່ນການຊົງຊານແບບລັກສະນະຈັບລົມຫາຍໃຈ. ຂະນິກາປີຕິໂຕນີ້ຊິເປັນການທີ່ເຮົາຟັງທຳ ເມື່ອເຮົາຟັງແລ້ວກໍໃຄ່ຄວນໄປນຳ ວິຕົກກໍຄືນຶກຕຶກຕຣອງໄປຕາມຂໍ້ທຳທີ່ເພິ່ນສະແດງ. ເມື່ອມັນຖືກຕົງກັບທີ່ຕົວເອງເປັນ ມັນຊິວືບຂຶ້ນມາ ຊິໄຫ້ຂຶ້ນມາໂລດ. ພວກນີ້ຈຸກອົກປຶກ ກຶກໆໆໆຂຶ້ນມາ ສັ່ນສະເທີມໃນຮ່າງກາຍ ກໍໄຫ້. ພາສາໂລກວ່າໄຫ້ ທີ່ຈິງມັນບໍ່ແມ່ນໄຫ້ ມັນເປັນເອົາເອງ. ຈິດມັນຜ່ອນ ຄວາມຄິດເຮົາໄດ້ພັກຜ່ອນ ເລີຍເອີ້ນວ່າຈິດມັນຜ່ອນ ມັນຄາຍ. ເໝືອນກັບມັນໄດ້ກິນອາຫານອັນໃດອັນໜຶ່ງ ຫຼືໄດ້ພັກຜ່ອນໃນການທຳງານ ມັນເລີຍອີ່ມເອີບຂຶ້ນມາ ກັບມັນຍອມຮັບຄວາມຈິງນຳ ມັນກະໄຫ້ສະອຶກສະອື້ນຂຶ້ນມາ. ຕ້ອງໃຊ້ພາສາໂລກມາສົມມຸດໃສ່ ຈັ່ງຊິເຂົ້າໃຈ. ນີ້ກະລຽກວ່າຂະນິກາປີຕິ ສ່ວນມາກເກີດຈາກການຟັງທຳ ໜຶ່ງ. ສ່ວນທີສອງ ເກີດຈາກການຄິດນຶກຕຶກຕຣອງເອົາໄວ້ ຄືຄິດເຖິງ ສົມມຸດວ່າບາງຄົນຕັ້ງໃຈໄວ້ວ່າຊິມາຫາຫຼວງພໍ່ ຄວາມຄິດນີ້ຕຶກຕອງໄວ້ເດ້ ນັ້ນລະເອີ້ນວ່າວິຕົກ ຄິດຕຶກນຶກຕຶກຕອງ ໂຍນິໂສມະນະສິການ ການເອົາມາຕຶກຕຣອງໄວ້ໃນໃຈເຈົ້າຂອງເອງ ວ່າ ໂອ້ຍ ສາທຸ ໃຫ້ໄດ້ເຫັນຫຼວງເພິ່ນນະແມ່ ໃຫ້ໄດ້ກາບນະແມ່ ໃຫ້ໄດ້ເຫັນນະແມ່. ຂີ່ລົດເຂົ້າມາ ນັ້ນເດ ປ້າຍວັດເພິ່ນ ນີ້ ດີໃຈ ເຫັນບໍ່? ມັນຕຶກຕອງເປັນໄລຍະໆ ດີໃຈ ປ້າຍວັດເພິ່ນມາແລ້ວ ວ່າລ້ຽວຊ້າຍລ້ຽວຂວາ ມາແລ້ວ. ພໍແຕ່ເຂົ້າບໍລິເວນວັດ ຂົນຄິງລຸກວືດໆຂຶ້ນ. ພໍແຕ່ໄດ້ເຫັນຫຼວງພໍ່ເທົ່ານັ້ນລະ ໄຫ້ຂຶ້ນເລີຍນັ້ນນະ ອຶກອັກອຶກອັກຂຶ້ນເລີຍ. ນີ້ປີຕິ ປີຕິມັນເກີດ ເວົ້າກໍບໍ່ໄດ້. ຫຼາຍໆຢ່າງທີ່ໃຄ່ຄວນໄວ້ ທີ່ຕັ້ງໄວ້ວ່າຊິມາຖາມ ລືມເບິດ ຄາຍອອກເບິດ. ບາງຄົນໄຫ້ຢູ່ເປັນຊົ່ວໂມງກໍມີ ເວົ້າບໍ່ໄດ້. ເຮົາກໍໄດ້ແຕ່ຍິ້ມໆ ເຮົາກໍຮູ້ຢູ່ ເວົ້າບໍ່ທັນໄດ້ເນາະ ພັກບໍ່? ກໍໄດ້ແຕ່ພະຍັກໜ້າວ່າພັກ ໄປພັກສາກ່ອນ ຈັ່ງຊີ້ນາ. ນີ້ຄືຂະນິກາປີຕິ ມັນອີ່ມເອີບເຂົ້າມາໃນອົກ ທ່າມກາງອົກແຄ້ນ ຫຼືເປັນອຶກໆເຂົ້າມາຈອກຫຼອກຄໍເຮົາ ແລ້ວມັນສະອຶກສະອື້ນນີ້ ບອກລັກສະນະການປີຕິເກີດສອງລັກສະນະ ທີ່ມັນ ທຸກຄົນມັນເປັນ ທີ່ເຂົ້າມານະ ຟັງທຳ ນີ້ ວິຕົກ ໃຄ່ຄວນພິຈາລະນາຕາມ ໄປເລື້ອຍໆ ປີຕິເລີຍເກີດ ແບບນີ້ມັນລົງ ມັນຖືກໝ່ອງເຈົ້າຂອງເປັນປຶບ ມັນໄຫ້ຂຶ້ນມາ. ລັກສະນະທີສອງ ຄືເໝືອນກັບວ່ານັ້ນແຫຼະ ຄິດເຖິງເພິ່ນ ຊິໄດ້ເຫັນບໍ່ນໍ ຊິໄດ້ເຫັນບໍ່ນໍ ແຫຼະ ພໍແຕ່ມາຮອດມາເຫັນເທົ່ານັ້ນແຫຼະ ອຶກໆເຂົ້າໂລດ ນັ້ນແຫຼະ. ນີ້ ບາດນີ້ປີຕິທີສາມ ວິຕົກ ວິຈານ ປີຕິ ສຸກ ເອກະຄະຕາ ໃນປີຕິທີສາມ ອັນນີ້ກັບມາເລື່ອງຂອງຢູ່ໃນສະຕິປັດຖານນະ ກາຍ ເວທະນາ ຈິດ ຮູ້ລົມເຂົ້າ ຮູ້ລົມອອກ ອັນນີ້ປີຕິທີສາມ ບາດນີ້ມີອາການຜະລະນາປີຕິນີ້ ໂຍກ ດຸດວ່ານັ່ງຢູ່ໃນຄື້ນນ້ຳໃນທະເລ ແຕ່ວ່າບໍ່ແມ່ນແຮງໆເດ້. ນີ້ໂຍກແບບນີ້ ໂຍກໜ້າ ໂຍກຫຼັງ ໂຍກຊ້າຍ ໂຍກຂວາ ນີ້ລຽກວ່າຜະລະນາປີຕິ. ນັ້ນແຫຼະ. ປີຕິທີສີ່ ໂອກັນຕິກາປີຕິ ມີຄວາມສະຫວ່າງເກີດຂຶ້ນ ເຫັນແສງສະຫວ່າງເກີດຂຶ້ນນະ. ບາງທີກໍເຫັນຢູ່ໃນລົມຫາຍໃຈເຮົາ ຟິດແຟັດ ຟິດແຟັດຢູ່ນີ້ ຂາວເຫຼືອງກໍແລ້ວແຕ່. ບາງທີກໍດຸດດັ່ງວ່າສາຍຟ້າແລບຢູ່ຂອບຕາເຮົານີ້ ນີ້ ພິບແພັບ ພິບແພັບ. ບາງທີກໍ ເປັນຄືໄຟເປີດຂຶ້ນມາໃນລະຫວ່າງໜ້າຜາກເຮົາລົງມານີ້ກໍມີ. ບາງຄົນທີ່ຫຼັບຕາ ເປັນຄືໄຟແຈ້ງໃນຮຸ່ງ ໄດ້ແຈ້ງໃນຫ້ອງ ເໝືອນກັບຫຼັບຕາ ແຕ່ວ່າຫ້ອງນັ້ນແຈ້ງເບິດເລີຍ ຫ້ອງນັ້ນສະຫວ່າງເຕັມຫ້ອງຫັ້ນນະ. ນີ້ກໍແມ່ນເດີ ນີ້ພູດເຖິງລັກສະນະປີຕິຂອງປະຖະມະຊານໃຫ້ຟັງ. ປີຕິທີຫ້າ ປີຕິທີຫ້າ ຮຽກວ່າອຸພົງຄາປີຕິ. ເປັນດຸດດັ່ງວ່າກາຍນັ້ນລອຍຂຶ້ນ ເປັນດຸດດັ່ງວ່າເດ້ ແຕ່ວ່າຜູ້ລອຍຂຶ້ນຈິງໆກໍມີຢູ່ ແຕ່ໜ້ອຍຄົນ. ເປັນດຸດດັ່ງວ່າກາຍລອຍຂຶ້ນ. ມັນບໍ່ແຄ່ນັ້ນ ບາດນີ້ ບໍ່ແມ່ນແຄ່ວ່າດຸດດັ່ງວ່າກາຍລອຍຂຶ້ນ. ແຄ່ບາງທີເຮົານັ່ງຢູ່ພື້ນ ເຮົາກໍຮູ້ສຶກໂຕຢູ່ໃນພື້ນ ແຕ່ວ່າມັນຍືດຂຶ້ນໄປ ສະເພາະແອວເຮົານີ້ຍືດຂຶ້ນໄປ ຈົນໄປທະລຸ ເໝືອນກັບວ່າເຮົາຊິຝ້າໄຫຼນ້ຳຕາ ນ້ຳໜ້າ ນ້ຳຄາງກໍວ່າໄປ ຫຼືໄຫຼອ້ອມແອວກໍວ່າໄປ. ບາງຄັ້ງກໍເປັນດຸດວ່ານີ້ ມີອາການຢູ່ ຮ່າງກາຍນີ້ໃຫຍ່ຂຶ້ນ ໂພງຂຶ້ນ ພອງຂຶ້ນ ພອງຂຶ້ນ ໃຫຍ່ອຶ້ງລຶ້ງ ອຶ້ງລຶ້ງຂຶ້ນເຕັມຫ້ອງ. ນີ້ປີຕິຫ້າຢ່າງໃນປະຖະມະຊານ ເວົ້າໃຫ້ຟັງ. ແຕ່ວ່າບາດນີ້ເຮົາຊິຈັບເອົາປີຕິມາໄວ້ຕົງດຽວ ຕົງທີ່ດຽວ ຄືອຸນາໂລມນີ້ເອງ. ອຸນາໂລມ ຕົງກາງລະຫວ່າງຄິ້ວ ບາງທີມັນກໍຂຶ້ນໜ້າຜາກ ກໍເລີຍວ່າລະຫວ່າງຄິ້ວໜ້າຜາກກໍວ່າໄປ. ນີ້ເລີ່ມຕົ້ນແລກ ທຸກຄົນຕ້ອງມາເລີ່ມຕົ້ນຕົງນີ້ສາກ່ອນ ເພາະວ່າການທຳສະມາທິຂອງເຮົາ ການຊົງຊານຈະເລີນຊານຂອງເຮົາ ຄືການຊົງຊານຈະເລີນຊານ ຫຼືທຳສະມາທິລືມຕາ. ບໍ່ໄດ້ຫຼັບຕາເຮັດເດ້ ມືນຕາເຮັດ. ການທີ່ໃຫ້ມັນເກີດຂຶ້ນໄດ້ ກໍຕ້ອງເຫຼືອບຕາດູປາຍຈົມູກນັ້ນແຫຼະ. ແຕ່ແນວຄິດນີ້ ເມື່ອ 30 ກວ່າປີຄືນຫຼັງ ກໍເອົາມາຈາກໜັງສືຫຼວງປູ່ໝັ້ນນັ້ນແຫຼະ ມາທົດລອງເອົາເອງ ເຮັດເປັນແລ້ວກໍເລີຍລືມໄປເລີຍ. ເພິ່ງຊິມາຟື້ນຂຶ້ນໃໝ່ບໍ່ກີ່ປີດອກນະ ຟື້ນຂຶ້ນໃໝ່ ເພາະວ່າຄົນມັນມາຫຼາຍຂຶ້ນ ຫຼາຍຂຶ້ນ ກໍເລີຍຫາວິທີທີ່ງ່າຍ ທຳງ່າຍນະ. ຟື້ນມາຈັກ 5-6 ປີນະມັ້ງ ປະມານນີ້ລະມັ້ງ ຫຼື 7 ປີນີ້ລະໄປ. ແຕ່ກີ້ກະແນະນຳໂດຍການສົ່ງຈິດອອກນອກ ຄືໄປຮູ້ໄປເຫັນສະຫວັນນະລົກມັ້ງ ແຕ່ວ່າມັນເສືອກລືມບໍ່ເປັນ ທີ່ເລີຍເຊົາສອນແນວຈັ່ງຊັ້ນ. ມະໂນມະຍິດທິນະ ພາສາມັນຊື່ດອກ ອັນນັ້ນຄືການນ້ອມຈິດເພື່ອທີ່ຈະທຳໃຫ້ພາບເກີດຂຶ້ນຊື່ດອກ ອັນນັ້ນນະ. ມັນກໍເລີຍເອົາອານາປານະສະຕິຊະ ຕົງພ້ອມ ລັດສັ້ນກວ່າອີກ ແປງຊີ້ນາ. ຄືວ່າລະວ່າມັນກໍເປັນ ມັນເປັນຂອງມັນເອົາເອງດອກ ແນວໝູ່ນັ້ນ ມັນກໍບໍ່ໄດ້ຕັ້ງໄວ້ດອກ. ຢູ່ຊື່ມັນກໍພິກມາວ່າແນວນີ້ ສອນແນວນີ້ ແນະແນວນີ້ຫັ້ນນາ. ຢູ່ຊື່ໆມັນກໍໄປຂອງມັນ ເປັນຈັ່ງຊັ້ນຂອງມັນດອກ ເຮົາບໍ່ໄດ້ກຳນົດໄວ້ວ່າເຮົາຊິສອນແບບນີ້ ວ່າຈັ່ງຊັ້ນ ເວົ້າຈັ່ງຊີ້ກໍບໍ່ມີ ມັນເປັນຂອງມັນ ເປັນເອງຕາມປັດຈຸບັນມັນ ຄືມັນເປັນນັ້ນແຫຼະ. ສຳລັບຜູ້ທີ່ວ່າເດີນທາງມາບັດນີ້ ກໍຄືວ່າເຮົາສອນໃຫ້ເປັນຜູ້ມີຈິດໜຶ່ງ ຕັ້ງຢູ່ໃນຄວາມຮູ້ສຶກທີ່ເປັນໜຶ່ງ. ເວົ້າອີກຢ່າງໜຶ່ງໃຫ້ເກີດຄວາມເຂົ້າໃຈວ່າ ສະມາທິນີ້ແປວ່າຈິດຕັ້ງໝັ້ນ ຕັ້ງຕົງໄຫນ ທຳຄວາມຮູ້ສຶກໃຫ້ເກີດຂຶ້ນຢູ່ຕົງໄຫນ ເອົາຈຸດດຽວ ເຮັດຄວາມຮູ້ສຶກຢູ່ຈຸດດຽວນັ້ນແຫຼະ ຈິດໜຶ່ງກໍໃຊ່ ຈິດໜຶ່ງກໍໃຊ່ ໃນຄວາມຮູ້ສຶກຕົວທີ່ເປັນທີ່ດຽວໃນກາຍ ນີ້ກໍໃຊ່ ຫຼືເອີ້ນວ່າຮູ້ສຶກຕົວ ບາດນີ້ ນີ້ ຄວາມຮູ້ສຶກຕົວຕົວນີ້ເປັນເວທະນາໃນເວທະນາເດ້ ເປັນກາງເທົ່ານັ້ນເດ້ ມັນຈຶ່ງຊິເກີດຂຶ້ນໄດ້. ຖ້າເຮົາໄປຄິດເຖິງບຸກຄົນ ສັດ ສິ່ງຂອງ ເວທະນາຈະອອກໄປຢູ່ນຳຜູ້ອື່ນ ໝາຍເຖິງຄວາມຮູ້ສຶກພໍໃຈກັບບໍ່ພໍໃຈ ຊິໄປຢູ່ກັບບຸກຄົນທີ່ເຮົາຄິດເຖິງ ສັດທີ່ຄິດເຖິງ ສິ່ງຂອງທີ່ຄິດເຖິງ ເລື່ອງລາວທີ່ຄິດເຖິງ ໄປພໍໃຈໝັ້ງ ບໍ່ພໍໃຈໝັ້ງ. ແຕ່ວ່າເມື່ອໃດນີ້ ຖ້າເຮົາໄລ່ກັບມາທີ່ລົມຫາຍໃຈປັບ ຄວາມຮູ້ສຶກທີ່ມາເກີດຂຶ້ນເນຍ ກາຍເວທະນາຈິດ ຈິດເວທະນາກາຍ ເອີ້ນວ່າຈິດໜຶ່ງກໍວ່າ ທຳຄວາມຮູ້ສຶກຢູ່ທີ່ຈຸດຈຸດດຽວ ຈຸດດຽວ ຢ່າໜີອອກຈາກຈຸດນີ້ ຄວາມຮູ້ສຶກນີ້ນະ. ເລີ່ມຕົ້ນແລກກໍຢູ່ໜ້າຜາກ ບາດນີ້ມັນເຄື່ອນມາຫົວກໍຮູ້ຢູ່ຫົວ ມັນເຄື່ອນກາງໜ້າສະໝອງກໍຢູ່ກາງສະໝອງ ກາງຫົວ. ເຮົາຈັບຈຸດໄດ້ແລ້ວວ່າເຮົາຕ້ອງຢູ່ໃນປີຕິໃນກາຍ ເຂົ້າໃຈດີແລ້ວນີ້ ບາງທີມັນກໍເຂົ້າມາທຳກາງອົກ ກໍຢູ່ກາງອົກນັ້ນແຫຼະ. ແມ້ນອັນອື່ນຈະແຊກຊ້ອນຂຶ້ນມາ ສົມມຸດວ່າເຮົາໜ່ວງໆຢູ່ບົນຫົວນີ້ ບົນຫົວນີ້ ຫຼືໜ້າຜາກກໍຕາມ ບາງທີຂົນລຸກຊ້ອນກັນມາ ກໍນັ້ນລະ ປີຕິມັນຊ້ອນກັນໄດ້ ປີຕິຊ້ອນກັນໄດ້. ຕັ້ງແຕ່ເຮັດມານີ້ ເຄີຍປີຕິຊ້ອນກັນໄດ້ແມ້ກະທັ່ງຫ້າເຖິງຫົກຢ່າງ. ໃນຂະນະທີ່ກາຍລອຍຂຶ້ນນີ້ ໂອ້ໂຫ ຈະຂົນລຸກວືໆ ທັງວືໆຂຶ້ນເລີຍ ຫູນີ້ອື້ໆຂຶ້ນໄປເລີຍລະ. ກາຍລອຍຂຶ້ນຢູ່ລະຫວ່າງທ່າມກາງ. ອັນນີ້ເວົ້າເລື່ອງເຈົ້າຂອງເອງ ບໍ່ໄດ້ໄປເວົ້າເລື່ອງຜູ້ອື່ນເດີ. ບໍ່ໄດ້ວ່າຜູ້ນັ້ນຜູ້ນີ້ນະ. ລອຍຂຶ້ນລະຫວ່າງ 1 ເມດ ຄວາມຮູ້ສຶກຂົນລຸກວືໆ ຍ່າງກາຍກະໂຍກ ທັງສ່າຍທັງໝູນ ຫາງໝູນຊ້າໆ ນິ້ມໆ ທັງໂຍກທັງສ່າຍທັງໝູນເດ້. ຕອນນັ້ນມັນເປັນ ຮຽກວ່າເລີ່ມຈັບຈຸດໄດ້ໃໝ່ໆນະ. ໃໝ່ຈິງໆ ມັນກໍຕົກແລ້ວ ແຄ່ຄືບດຽວມັນກໍຕົກແລ້ວ ມັນຕື່ນ ທຳມະດາ. ຄັ້ງທີສອງ ຄັ້ງທີສອງກໍຕົກອີກ. ມັນຕົກໃຈເປັນທຳມະດາ. ແຕ່ວ່າເລີ່ມຈັບໄດ້ ຈັບຈຸດໄດ້ວ່າວາງຈິດແບບນີ້ນະ. ໂອ້ ຈັກຂົນລຸກ ຈັກໂຍກ ຈັກສ່າຍ ຈັກນ້ຳຫູນ້ຳຕາແຕກອອກ ໄຫຼອອກ ມີເບິດແຫຼະ. ແລ້ວກໍເຫັນນັ້ນເຫັນນີ້ພ້ອມ. ໂອ້ ມັນເປັນແບບນີ້ ນັ້ນແຫຼະ. ບາດນີ້ສຳລັບພວກເຮົາທີ່ຝຶກກັນຢູ່ດຽວນີ້ ແກ້ຄວາມສົງໄສໃຫ້. ບາງທີມັນໜ່ວງໆຢູ່ບົນຫົວ ຂົນລຸກຊ້ອນຂຶ້ນມາ ກໍບໍ່ຕ້ອງໄປຄິດຫຍັງ ຮຽກວ່າປີຕິຊ້ອນ. ປີຕິເໝືອນກັນ ແຕ່ວ່າເຮົາໃຫ້ຈັບເອົາຈຸດຄວາມຮູ້ສຶກໂຕຢູ່ນີ້ ປີຕິອັນເປັນຂົນລຸກຂົນພອງກໍເກີດຂຶ້ນມາ. ແຕ່ວ່າມັນບໍ່ໄດ້ເຖິງຂັ້ນວ່າວືໆປານນັ້ນດອກ ແຕ່ລະຄົນນັ້ນນະ. ມັນບໍ່ແມ່ນວູດໆໆໆຂຶ້ນປານນັ້ນ. ກໍເປັນຂົນລຸກຄີງລຸກທຳມະດາຂຶ້ນມາ. ບາງທີໜ່ວງໆຢູ່ນີ້ ບາງທີມັນກໍໂຍກໜ້າໂຍກຫຼັງ ໂຍກຊ້າຍໂຍກຂວາມັ່ງ ກໍບໍ່ຕ້ອງໄປຄິດອີ່ຫຍັງກັບມັນ. ຄືຢ່າໄປຄິດຫາວ່າເກີດຂຶ້ນຈາກອະໄລ ຢ່າໄປຫາເຫດ. ຜົນຄືສົງໄສ ເຂົ້າໃຈບໍ່ລະ? ແລ້ວກໍເກີດຄວາມຫງຸດຫງິດ ອຶດອັດນະ ແລ້ວມັນກໍຄາຍອອກ. ອັນທີ່ວ່າຈິດບໍ່ຕັ້ງໝັ້ນນະ ມັນຫຼອກໃຫ້ອອກກໍວ່າໄດ້ອີກສັບໜຶ່ງ. ທີ່ຈິງກໍຮູ້ກັບມັນໂລດ ມັນຂົນລຸກວື ມັນກໍຊ່າງ ເຮົາກໍຢູ່ໃນຄວາມຮູ້ສຶກຢູ່ໜ້າຜາກນີ້ ຫົວນີ້ກໍຕາມ ກໍຢູ່ນີ້ ຂົນລຸກຂຶ້ນມາວື ກໍມີ ບາງທີມັນກໍໂຍກ. ໝາຍເຖິງວ່າມັນຊ້ອນມາທີລະອັນພວກນີ້. ບາງທີກໍເຫັນນັ້ນເຫັນນີ້ມັ່ງ ອັນໜຶ່ງເຫັນວັບໆແວບໆ ເໝືອນຄົນເດີນຜ່ານຫາງຕາ ກໍບໍ່ຕ້ອງໄປງວກນຳ ຫຼືຊິງວກກໍແລ້ວແຕ່ ແຕ່ວ່າຢ່າຄິດນຳ. ບາງທີໂດຍສັນຊາດຕະຍານເປັນເອງ ເຮົາບໍ່ຢາກງວກ ແຕ່ມັນງວກໄປຈັ່ງຊີ້ ກໍບໍ່ຕ້ອງຄິດນຳມັນ ບໍ່ຄິດນຳມັນ ຄົນທີ່ຍ່າງແວັບໄປເມື່ອກີ້ ຫຼືຍ່າງແວັບມາທາງຫຼັງ ຫຼືຄ້າຍໆເໝືອນກັບວ່າ ຫຼຽວເບິ່ງໂລດກໍໄດ້ ແຕ່ວ່າບໍ່ຕ້ອງຄິດນຳມັນ. ຫຼຽວເບິ່ງໄດ້ ແຕ່ວ່າຢ່າຄິດປຸງແຕ່ງວ່າຄືຫຍັງ ເປັນຫຍັງ ເປັນໃຜ ຈິງຫຼືປອມນະ. ນີ້ຄາຍຄວາມສົງໄສໃນອາການຕ່າງໆທີ່ມັນເກີດ ແຕ່ລະຄົນ ມັນມີຊ້ອນ ແຕ່ລະຄົນມີຢູ່ແລ້ວລະ ມີຢູ່ນະ. ຫາແລ້ວ ອັນຕົວລອຍນີ້ຫາຍາກຢູ່ດອກ ນອກຈາກຜູ້ໄປຕັ້ງໃຈຝຶກລອງເບິ່ງກໍມີຢູ່ນະ ຕົວລອຍມີຢູ່. ຕົວສ່ວນມາກມັນຊິລອຍຫຼອກ ເປັນແຄ່ພຽງຄວາມຮູ້ສຶກທີ່ລອຍຂຶ້ນ. ສ່ວນມາກຈະເປັນຫຼັບຕາພວກນີ້ ຖ້າມືນຕາລອຍຈິງເລີຍລະ ຖ້າມືນຕານັ້ນ ນັ້ນແຫຼະ. ເປັນຫຍັງຄືໃຫ້ເຮັດມືນຕາ? ມັນຈັ່ງບໍ່ສົງໄສ. ຂະໜາດນັ້ນມັນຍັງມີຄວາມສົງໄສຊ້ອນກັນເຂົ້າໄປອີກຢູ່ຫັ້ນນະ. ແຕ່ວ່າກໍເລີຍຄາຍຄວາມສົງໄສໃນອາການຕ່າງໆທີ່ເກີດຂຶ້ນແຕ່ລະຄົນ. ຈັ່ງໃດກໍຊ່າງ ບາດນີ້ໃນຄວາມຮູ້ສຶກໂຕທີ່ມັນ ຄວາມຮູ້ສຶກໂຕເຮົາຈັບໄວ້ໜ້າຜາກຫຼືຫົວນີ້ ຂົນລຸກກໍບໍ່ຕ້ອງໄປຫາເຫດຜົນກັບໃດກັບມັນ. ໂຍກກໍບໍ່ຕ້ອງໄປຫາເຫດຜົນອັນໃດກັບມັນ. ເຫັນແສງສະຫວ່າງ ຫຼືເຫັນນິມິດຕ່າງໆ ກໍບໍ່ຕ້ອງໄປສົນໃຈວ່າຄືຫຍັງເປັນຫຍັງ ຈິງຫຼືເທັດ ຮ້າຍຫຼືດີ ບໍ່ຕ້ອງໄປຫາຊື່ມັນເລີຍ ຄືຢຸດເຫດນະ ຢຸດເຫດ. ພີ້ ເຮົາເອົາມາໄວ້ພີ້ ຢູ່ໃນໜ້າຜາກເຮົາຢ່າງດຽວ. ນັ້ນແຫຼະ ຢູ່ຈັ່ງຊັ້ນ ມັນຊິໂຍກຊິສັ່ນໄສ ເວລາມັນໂຍກ ເຮົາກໍສາມາດໃຊ້ຄວາມຮູ້ສຶກຢຸດການໂຍກໄດ້ນະ. ບາງຄົນກໍສະບັດແຕ່ຫົວ ງັກໆຢູ່ຫັ້ນແຫຼະ. ວາງຈິດ ຄືບໍ່ຕ້ອງປ່ອຍເຕັມທີ່ ຖອຍລົງມາກາງໆ ໃຊ້ຄວາມຮູ້ສຶກຢຸດໄດ້ ແຕ່ວ່າຮູ້ໄດ້ຢູ່ວ່າມັນຊິສ່າຍ ມັນຊິສັ່ນ ແຕ່ວ່າຮູ້ໄດ້ແທງໃນບາດນີ້. ຈັ່ງຊີ້ກໍມີ ມີສອງສາມອົງຢູ່ດອກ ທີ່ເຂົາເຈົ້າມາຝຶກຢູ່ນຳເຮົານີ້ ມີສອງສາມອົງຢູ່. ກໍເລີຍບອກ ມືນຕາເບິ່ງ ແລ້ວໃຊ້ຄວາມຮູ້ສຶກຢຸດ ບໍ່ໃຫ້ມັນສະບັດກໍໄດ້. ຄືເຮົານັ່ງຢູ່ນີ້ ຖ້າປ່ອຍໂຍກ ໂຍກເລີຍເດ້ນີ້ ບໍ່ແມ່ນເຮັດເອົາເດ້ ປ່ອຍໂຍກຄືໂຍກໄປເລີຍ ແຕ່ເຮົາໃຊ້ຄວາມເປັນກາງໄວ້ ປ່ອຍລອຍກໍລອຍ ປ່ອຍໂຍກກໍໂຍກ ປ່ອຍຂົນລຸກກໍລຸກ ປ່ອຍໄວ້ໝ່ອງໃດໄດ້ທັງນັ້ນ ແຕ່ວ່າເຮົາບໍ່ປ່ອຍມັນ ເພາະວ່າເຮົາຊິຢູ່ລະຫວ່າງກາງໆ ເພື່ອຫຍັງ? ເພື່ອບໍ່ໃຫ້ຄວາມຄິດຂອງເຮົາອອກໄປຫາບຸກຄົນ ສັດ ສິ່ງຂອງ ອະດີດ ຖ້າບໍ່ຄິດເຖິງແລ້ວ ອະນາຄົດກໍເກີດບໍ່ໄດ້ ດັບສັນຍາ ນັ້ນແຫຼະ ສັນຍາ ສັນຍາເວທະຍິຕະນິໂຣດນີ້ ຈິດກັບສັນຍາ ຈິດກັບອາລົມຄວາມຮູ້ສຶກຂອງເກົ່າໆ ກໍແມ່ນອັນດຽວກັນນັ້ນແຫຼະ ຮູ້ກໍແມ່ນຈິດ ຄວາມຈຳໄດ້ກໍເປັນຈິດ ຫຍັງກໍຊ່າງ ຮູບ ເວທະນາ ສັນຍາ ສັງຂານ ວິນຍານ ກໍຄືຈິດກໍວ່າ ກໍຄືຕົວຮູ້ກໍວ່າ ແຕ່ເປັນສັນຍາກໍວ່າ ເອົາງ່າຍໆ ເວົ້າເລື່ອງສັນຍາເວທະຍິຕະນິໂຣດ ເຮົາຄິດເຖິງບ້ານ ພາບບ້ານເຮົາເກີດປັບ ແຕ່ເຮົາບໍ່ຄິດນຶກປຸງແຕ່ງ ເວທະນາໝາຍເຖິງຄວາມຮູ້ສຶກພໍໃຈຫຼືບໍ່ພໍໃຈ ເປັນຫ່ວງບ້ານຫຼືບໍ່ ເກີດບໍ່ໄດ້ ນັ້ນລະດັບສັນຍາ ເພາະເວທະນາເກີດບໍ່ໄດ້ ພໍໃຈກໍບໍ່ພໍໃຈເກີດບໍ່ໄດ້ ນິໂຣດດັບ ຢູ່ແຄ່ນີ້. ບາດນີ້ວິທີຊິດຶງການດັບສັນຍາໄດ້ກໍຄືຄວາມຮູ້ສຶກໂຕນີ້ເອງ ດຶງໄວ້ ລັງໄວ້ ບໍ່ໃຫ້ມັນຄິດນະ ເລີຍກຸສົລະບາຍໃນການບໍ່ປຸງແຕ່ງໃນສັນຍາ. ບຸກຄົນທີ່ເຄີຍກຽດກັນ ແຕ່ກ່ອນເຄີຍຮັກ ຄິດເຖິງກັນ ເປັນຫ່ວງກັນ ຕໍ່ມາກໍກຽດກັນ ມັນຊິມາເອົາອາລົມກຽດນີ້ຫຼາຍກວ່າ ຮັກນັ້ນແຫຼະຈຶ່ງກຽດ ພໍໃຈນັ້ນແຫຼະຈຶ່ງໂກດ ຄວາມປາດຖະໜາສຸກນັ້ນແຫຼະຈຶ່ງທຸກ. ເນີ້ຍ ເຮັດຈັ່ງໃດເຮົາຊິບໍ່ປຸງແຕ່ງຕໍ່ໃນພາບເກົ່າໆ? ຄົນທີ່ເຄີຍກຽດກັນ ບາດນີ້ ເອົ້າ ພໍແຕ່ຄິດເຖິງໜ້າປັບ ແຕ່ຄວາມຮູ້ສຶກໂຕຢູ່ໃນນີ້ ຄວາມຄິດມັນກໍໄປບໍ່ໄດ້ດອກ ມັນກໍບໍ່ສາມາດສ້າງອາລົມພໍໃຈ ແລະ ບໍ່ພໍໃຈໄດ້ດອກ. ນັ້ນແຫຼະ ຢູ່ນີ້ນະ ເຫຼືອແຕ່ຄວາມຄິດທີ່ເກີດຂຶ້ນເອງເທົ່ານັ້ນ. ນີ້ເປັນຂັ້ນສາມແລ້ວ ຂັ້ນທີ່ວ່າຄວາມຄິດເກີດຂຶ້ນເອງ ໄມ່ໃຊ່ເຮົາຄິດ ແຕ່ຄວາມຄິດນັ້ນເຮົາຮູ້ ຮູ້ຄວາມຄິດເຈົ້າຂອງຫັ້ນແຫຼະ ບໍ່ແມ່ນຮູ້ຄວາມຄິດຜູ້ອື່ນເດ້. ເຮັດຢູ່ຈັ່ງຊັ້ນ ເອີ້ນວ່າດັບສັນຍາ. ດັບສັນຍາກໍຄືບໍ່ຄິດເຖິງເລື່ອງເກົ່າໆ ແມ້ພາບເກົ່າໆຈະເກີດ ແຕ່ໄມ່ປຸງແຕ່ງຕໍ່ ເອີ້ນວ່າດັບສັນຍາ. ຄິດເຖິງບ້ານ ເຫັນບ້ານນະ ແຕ່ວ່າບໍ່ຄິດປຸງແຕ່ງຕໍ່ນະ ນັ້ນແຫຼະເອີ້ນວ່າດັບສັນຍາ. ເວທະນາເກີດບໍ່ໄດ້ກໍນິໂຣດ. ບໍ່ໄດ້ເວົ້າເລື່ອງນິໂຣດສະມາບັດເດ້. ພວກເຂົາສັນຍາເວທະຍິຕະນິໂຣດສະມາບັດນີ້ຄົນລະອັນກັນ. ພວກນັ້ນຕ້ອງໄດ້ຮູປະຊານສີ່ກັບອະຮູປະຊານສີ່ ຢ່າງຄ່ອງ ຢ່າງຄິນ ຢ່າງຊຳນານພ້ອມນະ. ພວກນັ້ນເຂົາໄດ້ ນັ້ນເປັນເລື່ອງຂອງເພິ່ນ. ສ່ວນມາກເຂົາເຈົ້າໃນຕຳລາຂຽນວ່າ ພະອະນາຄາຂຶ້ນໄປ ແລະ ພະອະລະຫັນ. ເຮົາວ່າພະອະລະຫັນປະເພດດຽວເທົ່ານັ້ນແຫຼະ ເຂົາໄດ້ປະຕິສຳວິທາ ເຂົາໄດ້ ຫຼື ອະພິນຍາເຂົາໄດ້ຢູ່ ອະພິນຍາກັບປະຕິສຳວິທາ ຢ່າງອື່ນບໍ່ໄດ້ນະ. ແຕ່ກໍບໍ່ເຄີຍເປັນດອກ. ນັ້ນແຫຼະ ຈັ່ງວ່າ ເຮົາເອົາແຄ່ວ່າສັນຍາເວທະຍິຕະນິໂຣດກໍພໍ ດັບສັນຍາເວທະຍິຕະນິໂຣດນີ້ກໍພໍ ບໍ່ຕ້ອງມີສະມາບັດເຂົ້າໄປເດີ້. ເອົາຢູ່ແຄ່ນີ້ ດັບທັງໆທີ່ເດີນຢູ່ນີ້ແຫຼະ. ຖ້າຈະພູດເຖິງຕາມຄົນທີ່ຝຶກເຂົ້າໃຈດີແລ້ວ ຫຼືວາງຈິດເປັນ ສະມາທິໄມ່ມີການເຂົ້າ ໄມ່ມີການອອກ ແຕ່ຕັ້ງໝັ້ນຢູ່ເຊັ່ນນັ້ນ. ຕັ້ງຢູ່ໃຫນ? ຕັ້ງຢູ່ໃນກາຍເດີ້. ຕັ້ງຢູ່ສະເພາະໃນກາຍ ຕັ້ງຢູ່ນີ້ໂລດນີ້ ໜ້າຜາກເຮົານີ້ໂລດນີ້ ໄມ່ມີການເຂົ້າ ໄມ່ມີການອອກ ແຕ່ຕັ້ງຢູ່ຢ່າງນັ້ນ. ເປັນຢູ່ຈັ່ງຊັ້ນ ບໍ່ມີເຂົ້າ ບໍ່ມີອອກນະ. ນັ້ນແຫຼະ ຕັ້ງຢູ່ຈຸດດຽວ ເອີ້ນວ່າຊານກໍວ່າ ຊານສະມາທິກໍວ່າ ເປັນຊື່ມັນຊື່ໆເດ້. ຖ້າເຮົາໜ່ວງຢູ່ບົນຫົວເຮົານີ້ ຫຼືໜ້າຜາກເຮົານີ້ ນັ້ນແຫຼະ ຕັ້ງຢູ່ຕົງນັ້ນໂລດ ບໍ່ມີເຂົ້າ ບໍ່ມີອອກກໍແລ້ວກັນ. ຄົນທີ່ຝຶກຈົນຊິນຊຳນານດີແລ້ວນະ ຊິນຊຳນານດີແລ້ວ ໄດ້ຕະຫຼອດ 24 ຊົ່ວໂມງ ຈະໄມ່ຮູ້ສຶກສະເພາະຕອນນອນຫຼັບເທົ່ານັ້ນ. ຕື່ນມາປັບ ມັນກໍເຂົ້າຂອງມັນເອງປັບ ນັ້ນ ມັນກໍເປັນຂອງມັນເອງເລີຍ ເຫັນໄໝ? ຕື່ນມາປັບກໍເປັນເລີຍ ຈົນຫຼັບ ຫຼັບນີ້ກໍຫຼັບໄປເລີຍນະ. ນັ້ນແຫຼະ ຜູ້ເຂົາເຈົ້າຊິນແລ້ວນະ ຢູ່ໃນຄວາມຮູ້ສຶກຕົວນັ້ນເອງ. ລົມຫາຍໃຈ ທີແລກກໍເອົາລົມຫາຍໃຈຕົວເປັນຕົວຝຶກກ່ອນ ນັ້ນແຫຼະ ເອີ້ນວ່າອານາປານະສະຕິ. ແປວ່າທຳຄວາມຮູ້ສຶກຢູ່ພຽງແຄ່ລົມຫາຍໃຈເຂົ້າ ແລະ ລົມຫາຍໃຈອອກ. ມັນເປັນເບື້ອງຕົ້ນ. ບາດນີ້ເຮົາມາຝຶກແລ້ວ ມັນບໍ່ແມ່ນແຄ່ລົມຫາຍໃຈເຂົ້າອອກ, ມັນມີອັນນັ້ນອັນນີ້ເກີດຂຶ້ນຕັ້ງເຍອະ. ມັນມີຄວາມຮູ້ສຶກຂົນລຸກມັ້ງ, ມັນມີຄວາມຮູ້ສຶກໂຍກມັ້ງ, ມີຄວາມຮູ້ສຶກນ້ຳຕາໄຫຼ ປຶ້ມປີຕິເກີດຂຶ້ນມັ້ງ, ມັນມີຄວາມຮູ້ສຶກດຶກກະຕຸກໃນກາຍມັ້ງ. ມັນມີຫຼາຍໆຢ່າງໃນຫັ້ນແຫຼະ. ເຫັນນັ້ນເຫັນນີ້ມັ້ງຫັ້ນນາ, ລອຍຂຶ້ນມັ້ງ, ລອຍໂດຍຄວາມຮູ້ສຶກມັ້ງ, ລອຍຈິງມັ້ງ. ນັ້ນແຫຼະ. ບາດນີ້ເຮົາຈັ່ງມາລວບລັດໃຫ້ມັນເຫຼືອຢູ່ແຄ່ຢ່າງດຽວຕົວະ ເພື່ອຊິຄວບຄຸມຄວາມຄິດບໍ່ໃຫ້ມັນໄປນັ້ນແຫຼະ. ໝາຍເຖິງວ່າຜູ້ໃດມານີ້ ຖ້າຢາກເຖິງຫຼວງພໍ່ຈິງໆຫັ້ນນະ ໃຫ້ໄປຝຶກໃຫ້ມັນເປັນຈັ່ງກັບ. ເດີນທາງມາກໍໂດນນານ ກໍໄປນັ່ງຝຶກແຄ່ 5 ນາທີ 10 ນາທີຕົວະ. ແຕ່ເດີນທາງມາ ສົມມຸດວ່າມາຈາກຮ້ອຍເອັດນີ້ ເປັນຊົ່ວໂມງຈັ່ງມາຮອດນະ. ໄປນັ່ງຝຶກຈັກ 5 ນາທີ 10 ນາທີນີ້ ຄືມັນຊິຕາຍບໍເນາະ? ເຮັດໃດມັນກໍຊິຕາຍຢູ່ແລ້ວແໝ. ບາງພວກມາແຕ່ສາກົນກໍຫຼາຍຊົ່ວໂມງ, ມາຈາກຊຽງໃໝ່ ຊຽງລາຍກໍຫຼາຍຊົ່ວໂມງກວ່ານັ້ນອີກ. ເພິ່ນນັ່ງຝຶກອົດເອົາແດ່ຈັກໜ້ອຍເລີຍເວີຍເນາະ. 5 ນາທີ 10 ນາທີ ນັ້ນລະຈັ່ງຊິເຖິງຫຼວງພໍ່ເດີ. ອັນມາຫຼຽວເບິ່ງຊື່ໆນະ ມາຖ່າຍຮູບນຳຊື່ໆນັ້ນແຫຼະ. ພວກເຈົ້າໄດ້ຂອງປອມເບິດນັ້ນລະ. ຮູບມັນບໍ່ມີຈິງດອກ, ຮູບມັນໄມ່ທ່ຽງ, ຮູບມັນປອມ. ຖ່າຍໄປແລ້ວກໍໄດ້ຂອງປອມ. ພວກເຈົ້າຢາກໄດ້ຂອງຈິງ ພວກເຈົ້າຈົ່ງຊົງຊານເປັນ, ຈະເລີນຊານເປັນ, ຈັບຈຸດອຸນາໂລມເປັນ, ຮູ້ລົມຫາຍໃຈຂອງໃຫ້ມັນເປັນ. ນີ້ຈັ່ງຊິໄດ້ຂອງຈິງ, ຈັ່ງຊິເຖິງ. ບໍ່ໄດ້ມາຕ້ອງການເດ້, ມາຊົມບາລະມີ ຈັ່ງຊັ້ນຈັ່ງຊີ້. ບໍ່ຕ້ອງການດອກຄຳຍົກຍ້ອງອັນນັ້ນ, ບໍ່ຕ້ອງການດອກ ສ່ຳດອກໄມ້. ສິ່ງທີ່ຕ້ອງການຄືໃຫ້ພວກເຈົ້າເປັນເອົາເອງນີ້ຕ່າງຫາກ. ນັ້ນແຫຼະ ໃຫ້ເຈົ້າຂອງເປັນເອົາເອງຕົວະ. ເປັນໄປແລ້ວນັ້ນແຫຼະ ຈັ່ງຂຶ້ນຊື່ວ່າບູຊາແທ້. ບູຊາບໍ່ຕ້ອງການດອກໄມ້ເດ້, ບໍ່ຕ້ອງຫາແນວມາເອົາອົກເອົາໃຈ, ຢ້ານເພິ່ນບໍ່ຍ້ອງ. ບໍ່ມີຍ້ອງກັນແລ້ວກັນ. ຕາຍເບິດນັ້ນແຫຼະຢູ່ນີ້ເນາະ, ແລ້ວກໍຢູ່ທົ່ວໂລກ ຫຼືຢູ່ໂລກໃດໆກໍຊ່າງ ເກີດຕາຍເບິດ, ເກີດແລ້ວກໍຕາຍເທົ່ານັ້ນແຫຼະ. ເທວະດາເກີດກໍຕາຍເດ້. ນັ້ນແລ້ວ ຄົນເກີດກໍຕາຍເດ້, ສັດເກີດກໍຕາຍເດ້. ເຮັດຈັ່ງໃດເຮົາກໍຕ້ອງຕາຍຢູ່ແລ້ວ, ເປັນຫຍັງເຮົາຄືບໍ່ຕາຍກ່ອນຮ່າງກາຍນີ້ມັນຊິຕາຍ? ຕາຍອອກຈາກຄວາມຍຶດໝັ້ນຖືໝັ້ນ, ຕາຍອອກຈາກຄວາມວ່າຮ່າງກາຍນີ້ເປັນກູ, ຕາຍອອກຈາກຄວາມຢາກ. ມັນຊິເອົາຫຍັງມາຢາກນີ້? ມັນບໍ່ມີແນວຢາກແລ້ວ. ແລ້ວຄວາມຕາຍບໍ່ໄດ້ເລືອກອີກເດ້, ລູກໃຫຍ່ກ່ອນຈັ່ງຕາຍ ມັນກໍບໍ່ເລືອກເດ້, ລູກໄດ້ຮຽນໜັງສືຈົບກ່ອນຈັ່ງຕາຍ ມັນກໍບໍ່ເລືອກອີກເນາະ, ກະສຽນກ່ອນຈັ່ງຕາຍ ມັນກໍບໍ່ເລືອກອີກເດ້. ຄວາມຕາຍນີ້ ໂອ້ຍ ລູກເປັນຝັ່ງເປັນຝາກ່ອນເດີ ຈັ່ງຕາຍນັ້ນນະ, ເອົາແທ້ແມ້. ຈັ່ງຊັ້ນຕົວະ ຕາຍຄືເກົ່າແໝ. ນັ້ນແຫຼະ ຖ້າຄົນ ພວກເຮົາມາສັ່ງສົມບຸນກຸສົນບາລະມີເອົາໄວ້ ມັນກໍປົກປ້ອງຄຸ້ມຄອງຕົວເອງນັ້ນແຫຼະ. ອານິສົງຂອງການຊົງຊານຈະເລີນຊານນີ້ກໍມີຕັ້ງເຍອະຕັ້ງແຍະແໝ. ຖ້າຢາກລວຍກໍມາຝຶກເອົາຕົວະ. ຖ້າຄາຢາກຢູ່ຫັ້ນກໍບໍ່ໄດ້ຈັກເທື່ອຕົວະເນາະ. ຜູ້ໃດຢາກລວຍ ຢາກມີເງິນຕິດນັ້ນກໍນີ້ແຫຼະ ອານາປານະສະຕິນີ້ແຫຼະ. ເວົ້າຕາມພາສາທີ່ເພິ່ນແປມາແລ້ວນີ້ ເຫດຈະເລີນແຫ່ງຊຶ່ງໂພຄະຊັບທັງຫຼາຍ ກໍຄືອານາປານະສະຕິນີ້ເອງ. ຄົນເຮົາມັນຕ້ອງຕັດຢາກສາກ່ອນ, ເມື່ອບໍ່ຢາກແລ້ວມັນທັງໄດ້ຂອງມັນເອງດອກ, ເພາະວ່າມັນບໍ່ລໍ. ບໍ່ຢາກແລ້ວບໍ່ລໍເດ້, ບໍ່ຫວັງແລ້ວກໍບໍ່ລໍເດ້. ນັ້ນແຫຼະ ບັດມັນມີມາຍາມໃດ ມັນກໍມີມາ. ນັ້ນແຫຼະ ວ່າຄົນໃດກິດຈະການງານຊົບເຊົາຕົກຕ່ຳ ກໍມາຝຶກເອົາ 3 ເດືອນ 4 ເດືອນຂຶ້ນໄປຈັ່ງເຫັນຜົນ. ແຕ່ວ່າບໍ່ແມ່ນວ່າມາຄ້າງຢູ່ນີ້ດອກ. ຝຶກເປັນແລ້ວນີ້ ຮູ້ລົມຫາຍໃຈກັບອຸນາໂລມເກີດໄດ້ແລ້ວ ເອົາໄປຕໍ່ເອົາເອງ, ເອົາໄປຝຶກຕໍ່ເອງຢູ່ບ້ານຢູ່ເຮືອນ ຢູ່ສະຖານທີ່ຂອງເຈົ້າຂອງ. ວັນໜຶ່ງໆ ທຳຢ່າງນ້ອຍວັນລະສາມຄັ້ງ ແລະ ສີ່ຄັ້ງ. ກ່ອນທີ່ຈະຫຼັບກັບກ່ອນທີ່ຈະລຸກ ແລະ ລະຫວ່າງກາງວັນນີ້ຄືສາມຄັ້ງ. ນອກນັ້ນຄິດຂຶ້ນໄດ້ເມື່ອໃດກໍເຮັດໄປ, ເພາະວ່າເຮົາບໍ່ໄດ້ເອົາທ່ານັ່ງ, ບໍ່ໄດ້ເອົາທ່າໃດໆທັງສິ້ນ, ພຽງແຕ່ວ່ານຶກເຖິງລົມຫາຍໃຈເຂົ້າອອກ ແລ້ວມີອາການປີຕິເກີດຂຶ້ນໄດ້ 2-3 ວິນາທີແລ້ວເລີກ, ທຳງານຕໍ່, ເຮັດໄປເລື້ອຍໆຕົວະ. ນັ້ນແຫຼ້ວ ຈັກ 3 ເດືອນ ເດືອນທີ 4 ກໍເລີ່ມເຫັນຜົນ. ຜູ້ຂາຍຂອງບໍ່ດີກໍເລີ່ມຂາຍດີ. ແຕ່ວ່າຂາຍແນວມັນບໍ່ຜິດກົດໝາຍເດ້ລະ. ຜູ້ເລີ່ມຂາຍບໍ່ດີກໍເລີ່ມຂາຍດີ. ອັນຢາບ້າບໍ່ທັນໄດ້ຝຶກກໍໄດ້ດອກ ມັນຂາຍແມ່ງດີເບິດນັ້ນແຫຼະ ຖ້າແນວບໍ່ດີນັ້ນເນາະ. ຂອງຄືຂ່າວນັ້ນແຫຼະ. ຂ່າວດີຂາຍໄມ່ໄດ້ ແຕ່ຂ່າວຮ້າຍຂາຍດີດີເນາະ. ຈັ່ງຊັ້ນອີ່ຫຼີເດ້. ນັ້ນແຫຼະ ກິດຈະການງານຕ່າງໆ ທີ່ເຂົາຝຶກຢູ່ແລ້ວ. ເອົາເບິ່ງຍາຍຝ້າຍໂລດ ພາສາອັນຮ້ານເຢັບຜ້ານ້ອຍໆ ທໍ່ກຳປັ້ນໜຶ່ງ ງານລາວບໍ່ຂາດມືຈັກເທື່ອ ແມ່ນບໍ່ລະ? ຍາຍຝ້າຍແຂ້ວໃຫຍ່ແຂ້ວເຊີກນັ້ນນະ ເຖົ້າໆດອກ ອັນກໍເລີຍເນາະ ຕາສິນ. ຍາຍຝ້າຍແຂ້ວເຊີກແໝ ຫົວວ່າຊັ້ນ ກູກໍວ່າຄວາຍຫົວຂຶ້ນ. ໂອ້ ຢ່າມາວ່າໃຫ້ກ້າເດີ ໂອ້ຍ ແຂ້ວເຊີກຊະເລີຍເນາະ. ນັ້ນແຫຼ້ວ ເຂົາບໍ່ໄດ້ຂາດ ງານເຂົາກໍບໍ່ຂາດ ເງິນກໍບໍ່ຂາດຊັ້ນຕົວະ. ນັ້ນແຫຼະ ຕາມທຳມະດາ ຮ້ານຫຍິບຜ້າ ຫຼື ບູຕິກ ຫຼືຫຍັງກໍແລ້ວແຕ່ ທົ່ວໆໄປນີ້ແໝ ຄືຈັ່ງເຂົາອັນເປີດຮ້ານຫຍິບຜ້າ ຜູ້ໃດຊິສັ່ງຊຸດໃດ ສັ່ງຕັດຊຸດນັ້ນຊຸດນີ້ ເຂົາກໍຕັດໃຫ້ນີ້. ອັນນີ້ຕັດມາເປັນປະຈຳເລີຍນີ້ ເອົາ ຕັດມາຕະຫຼອດເລີຍ ແລ້ວຮັບງານບັກໃຫຍ່ໆ ເປັນລະດັບກອງທັບ ກອງທັບມາ. ເອົາ ນີ້ຊຸດການບິນນີ້ເບິດ ເອົາ ນີ້ຊຸດນາຍສິບ ຊຸດນາຍຮ້ອຍ ຊຸດນາຍຫຍັງກໍວ່າໄປ ແບບບັກໃຫຍ່ໆເລີຍເດ້. ແລ້ວກໍເຂົາຝຶກມານານແລ້ວນັ້ນກໍເລີຍ ແລະ ວ່າຂາຍກ໋ວຍຕຽວນີ້ຊິອຶດຢາກຫຍັງ. ມັນກໍມາຝຶກຂອງມັນຢູ່ນີ້ ແຊ່ຢູ່ນີ້ເປັນເດືອນ 2 ເດືອນພຸ້ນຕົວະ ມັນບໍ່ທັນມີໝ່ອງໄປ. ຫຼາຍຄົນຢູ່ເດ້ ເຂົາກໍມາຝຶກຂອງເຂົາ ເຂົາບໍ່ທັນໄດ້ມີໝ່ອງໄປ. ເມື່ອຝຶກແລ້ວ ຈິດມັນສະຫງົບດີແລ້ວ ມັນບໍ່ຟຸ້ງ ມັນບໍ່ສ້ານ ມັນຮູ້ຈັກຢູ່ດີແລ້ວ ສະຕິປັນຍາມັນກໍເກີດ ມັນກໍຄິດຫາທາງອອກໄດ້. ໃຈມັນກໍເຢັນລົງ ສະຫງົບລົງ ບຸນມັນເກີດເດ້ນະ ສະຫງົບເຢັນເກີດຂຶ້ນພາຍໃນຫົວໃຈເຈົ້າຂອງໄດ້ແລ້ວ. ບໍ່ເຮົາຮ້ອນ ບໍ່ກັງວົນ ບໍ່ສູນ ບໍ່ໂມໂຫ ໄດ້ຫຼືບໍ່ໄດ້ກໍນັ້ນແຫຼະ. ບາດນີ້ເຂົາອອກໄປຂາຍ ບາດນີ້ມັນຍັງຕິດ ບ້ານຜົມຢູ່ສຸດຊອຍເດ້ ຈັກມັນເປັນຊອຍ ມັນສຸດຄັກແລ້ວ ຈັກຊິໄປຂາຍໃດ ມຶງກໍຕັ້ງຢູ່ໜ້າບ້ານມຶງລະ ຈັ່ງບໍ່ໄດ້ເຊົ່າ. ມັນບໍ່ມີຜູ້ໃດມາຊື້ດອກ ວ່າຊັ້ນ. ໂອ້ຍ ບໍ່ທັນໄດ້ຕັ້ງຢູ່ ມາຖຽງກູແລ້ວ ໄປເຮັດ. ບາດມັນເຮັດໄປເຮັດມາ ບໍ່ໄດ້ເຊົ່າ ບໍ່ມາເທົ່າດຽວນີ້ລະ ບັກຫ່ານັ້ນ. ແຕ່ກໍຊ່າງດອກ ວ່າແຕ່ໂອນເງິນມາ. ເອົາເຂົາໄດ້ອີ່ຫຼີແໝ. ປູ້ນ ຜູ້ລະຈັກຍາມໃດລະ ມັນຈັ່ງມາເຮັດໂຮງທານແດ່. ມັນຂາຍດີ ຈັກວ່າລະ. ນັ້ນແຫຼະ ເມື່ອບຸນມັນເກີດ ຄວາມສະຫງົບເກີດ ບຸນເກີດນະ. ຕອນສະຫງົບເກີດ ບຸນເກີດ ເຈົ້າກຳນາຍເວນໄດ້ບຸນ ເທວະດາໄດ້ບຸນ ຫຼື ຍາດສະໜິດມິດສະຫາຍຕ່າງໆທີ່ຕາຍໄປແລ້ວ ບຸນມັນເກີດ ມັນກໍອຸທິດບຸນໄປ ແລ້ວມັນກໍເຂົ້າໃຈຕ່າງໆທີ່ເຮົາແນະ ທຳທານ ສູກໍແລກຂອງຕະກີ້ ສູເຮັດຫຍັງສູກໍມີແຕ່ແລກນັ້ນແລກນີ້ ຢາກໄດ້ຢູ່ວ່າຊັ້ນ. ຄວາມໂລບສູ ມັນຕັດຫົນທາງບຸນ ເສັ້ນທາງທີ່ອຸທິດຜົນທານບຸນກຸສົນກຳດີ ມັນບໍ່ໄປ ນີ້ມັນກໍຢຸດຂອງມັນ. ມັນກໍເຂົ້າໃຈດີແລ້ວ ມັນກໍມາຝຶກ ເມື່ອມັນຝຶກດີແລ້ວ ມັນກໍເກີດຄວາມຮູ້ຕ່າງໆ ຫຍັງຫຼາຍຢ່າງນັ້ນແຫຼະ ມັນກໍເຮັດໄປຂອງມັນ. ຫຼາຍຮ້ານຢູ່ເດ້ ຮ້ານຂາຍກ໋ວຍຕຽວກໍເລີຍ ແຕ່ຂາຍກູບໍ່ໄດ້ກິນແລ້ວ ກູບໍ່ມັກ. ເນາະ ຕາສິນ ມັກຫຍັງເຈົ້າ? ນັ້ນຄັນແລ້ວ ນີ້ຄືອານິສົງຂອງການຊົງຊານຈະເລີນຊານດ້ວຍອານາປານະສະຕິ. ເມື່ອເຮົາຮູ້ຈັກຄວາມສະຫງົບດີແລ້ວ ບຸນມັນເກີດ. ເມື່ອບຸນມັນເກີດແລ້ວ ອະກຸສົນລະກຳເກົ່າກໍໄມ່ອາດສາມາດທຳອະໄລເຮົາໄດ້. ຫຼືຊິເວົ້າອີກຢ່າງໜຶ່ງຄືວ່າ ເຈົ້າກຳນາຍເວນຕ່າງໆ ເມື່ອເຂົາມາໃຫ້ຜົນ ຫຼືແກ້ແຄ້ນເຊິ່ງກັນແລະກັນ ເຂົາໄດ້ຮັບບຸນທີ່ເຮົາເຮັດໄວ້ ສ້າງໄວ້ໃນຈິດໃນໃຈຂອງເຮົາເອງ. ບຸນນັ້ນເປັນແສງສະຫວ່າງໃນໃຈນັ້ນແຫຼະ ຂາວນວນເຫຼືອງນວນກໍວ່າໄປ ມັນເປັນຂອງມັນໃນຫັ້ນແຫຼະ ຈົນເຖິງສະຫວ່າງຂາວໃສເຈີດຈ້າໄດ້ຕະຫຼອດພຸ້ນລະ. ນັ້ນແຫຼະ ເຂົາມາເຂົາກໍເອົາບຸນໄປ ຫຼືວ່າໄປ ນະ ທິດທາງໃດ ສະຖານທີ່ໃດ ຄົນມັນໃຈສະຫງົບ ຄົນມັນມີບຸນພາຍໃນໃຈຂອງເຈົ້າຂອງ ມັນມີຄວາມສະຫງົບເຢັນພາຍໃນໃຈຂອງ ໄປທາງໃດມັນກໍມີແຕ່ເຈດຕະນາ ແລະ ຫວັງດີ ກັບບຸກຄົນທົ່ວໄປໂດຍລອບ. ໄປຕິດຕໍ່ກັບໃຜກໍເວົ້າມ່ວນເວົ້າຫຍັງໄປ ເປັນເອງໂດຍທຳມະຊາດເດ້ບາດນີ້ ບໍ່ໄດ້ເສແສ້ງແກ້ງທຳເປັນ. ນັ້ນແຫຼະ ເພາະວ່າມັນຝຶກຫັດອີກແລ້ວ ກັບມັນເຂົ້າໃຈທຳມະທີ່ເພິ່ນອະທິບາຍ ທີ່ເພິ່ນບອກ ທີ່ເພິ່ນແນະນັ້ນແຫຼະ ໃຈມັນກໍລົງ. ນັ້ນແຫຼະ ຈັ່ງວ່າເຫດແຫ່ງຄວາມຈະເລີນຊຶ່ງໂພຄະຊັບ ມາຝຶກໂດຍອານາປານະສະຕິ ຊົງຊານ ຈະເລີນຊານ ໜຶ່ງ ສອງ ສາມ ກໍວ່າໄປ ຜູ້ບາງຄົນກໍໄດ້ຊານສີ່ ກໍແລ້ວແຕ່ດອກ ອັນນັ້ນ ໜຶ່ງ ສອງ ສາມ ສາມ ສີ່ ໜຶ່ງ ກໍວ່າໄປ ເຮັດໄປເຮັດມາຢູ່ຫັ້ນແຫຼະ. ອັນທີສອງ ໂລກໄພໄຂ້ເຈັບຕ່າງໆ ຜູ້ປ່ວຍໜັກໆ ກໍທຸເລົາເບົາບາງລົງ ແມ່ນບໍ່ທຸເລົາມັນກໍບໍ່ເຈັບ ມັນກໍຄ່ອຍທຸເລົາເບົາບາງລົງ. ຄົນທີ່ປ່ວຍຢູ່ແລ້ວ ເຮັດໄປເລື້ອຍ ເຮັດໄປເລື້ອຍ 3-4 ເດືອນ ຫຼືເປັນປີກໍຊ່າງ ທີ່ມັນໜັກໆ ມັນກໍຫາຍໄດ້ ໂລກກໍຫາຍໄດ້ ທີ່ຈະເປັນຕອນອາຍຸ 50 ບໍ່ເປັນເລີຍກໍມີ ຈັກວ່າລະ ບໍ່ເປັນເລີຍກໍມີ ແຕ່ວ່າຕ້ອງມາຝຶກເອົາເດ້ ບໍ່ແມ່ນມານັ່ງເອົາຂະໝໍ້ມື້ດຽວແລ້ວ ແລ້ວກໍມານັ່ງຄຳນວນເອົາ ໂອ້ຍ ແມ່ນຢູ່ບໍ່ ໂອ້ຍ ເຮັດແລ້ວຄືບໍ່ເປັນຊັ້ນ ຈັ່ງຊີ້. ຫາລາງຄົນມາສອງສາມມື້ໜຶ່ງຢາກສ່ຳເຮົາໂລດແໝ ໂອ້ຍ ຈັ່ງໃດມັນຊິສ່ຳເນາະ ມັນເຊັ່ນໃດມັນຊິໄປທໍ່. ຝຶກໄປສາກ່ອນ ນານໆ ສາກ່ອນລະເວີຍ ແລ້ວຖາມເອົາຜົນມັນເລີຍຈັ່ງຊີ້ ກໍຍັງວ່າມັນເຮັດໃຫ້ບໍ່ໄດ້ ກໍຍັງບອກຢູ່ ຖາມເອົາຜົນມັນເລີຍ. ຮັກສາໂລກທາງໃນ ເພິ່ນຢາກຄືຈັ່ງສີດຢາມຶນຢາຊາໃສ່ຕົວເອງນີ້ເດ້ ກໍບອກຝຶກເອົາ ເຮັດແບບນີ້ແບບນີ້ ແລ້ວມັນຈະຍັງໄງ ຈັ່ງຊີ້ນະ. ໂອ້ຍ ອີຫ່າປະສາດຕີປາກ ມັນບອກວ່າອີຫ່ານີ້ກໍເລີຍເນາະ. ແຕ່ແນວນີ້ໄລ່ໜີໄປທາງໃໝ່ພຸ້ນ ໄປຝຶກນຳພວກປະສາດຄືກັນ ພວກປະສາດຄືກັນໄປເວົ້າກັນ ມັນຊິເຂົ້າໃຈກັນດີ. ນັ້ນແຫຼະ ມາຖາມເອົາຜົນມັນເລີຍ. ແລ້ວກໍພວກຄູຝຶກເຮົານີ້ ຜູ້ສອນນີ້ ນັ້ນແຫຼະ ການປະຕິບັດທຳກໍຢູ່ໃນຄຳຖາມເຂົານັ້ນແຫຼະ ຮູ້ຈັກບໍ່? ອັນນັ້ນແຫຼະ ປະຕິບັດທຳເດ້ນັ້ນກໍເລີຍ ການກະທົບກະທັ່ງ ເຂົາຊິເວົ້າເອົາແຕ່ໃຈເຂົາ ເຫັນບໍ່? ແຕ່ວ່າເຮົານັ້ນຕ້ອງເປັນຜູ້ຮູ້ທັນໃນຄວາມຢາກໄດ້ດັ່ງໃຈເຂົາ ຫຼືເອົາແຕ່ໃຈເຂົານຳເດ້. ນັ້ນແຫຼະປະຕິບັດທຳຈິງ ແລະຕ້ອງກະແທກຈິງ ກະທົບຈິງນັ້ນແຫຼະ. ບໍ່ແມ່ນໄປສູນໃສ່ເຂົາເດ້. ເຮົາຊິວາງຈິດເປັນກາງ ເຮົາເຂົ້າໃຈບັນຫາ ມັນຢາກເຊົາລະ ມັນຈັ່ງແຊັກແວັກແຊັກແວັກຂຶ້ນມາ ຈັກວ່າມັນຈັ່ງຖາມເອົາຜົນ ຖາມເອົາຍອດ ແບບນັ້ນແບບນີ້ນາ. ຄືເຮົາເຂົ້າໃຈບັນຫາດີແລ້ວ ເຮົາວາງຈິດເປັນກາງ ແລ້ວຄ່ອຍໆອະທິບາຍໃຫ້ເຂົາເຮັດເອງ ແບບນີ້. ນີ້ແຫຼະກໍຄືການປະຕິບັດເໝືອນກັນເດ້. ການທີ່ປະທະອາລົມຂອງເຂົາ ເຂົາຊິສື່ ເຂົາຊິເອົາຕົວຕົນຂອງເຂົານີ້ອອກມາພຸ່ງໃສ່ເຮົາ. ເຮົາກໍຮູ້ແລ້ວ ເຮົາກໍວາງ ເຮົາກໍບໍ່ຮັບແລ້ວ. ເຮົາກໍມີແຕ່ຄ່ອຍໆອະທິບາຍໃຫ້ຟັງ ບໍ່ແມ່ນທຳມະດາເດ້. ນັ້ນແຫຼະ ເຫດແຫ່ງການຈະເລີນອານາປານະສະຕິນີ້ ຄົນທີ່ຄິດວ່າຊິປ່ວຍ ຈິງໆແລ້ວມັນມີຊ່ວງຈັງຫວະປ່ວຍຂອງມັນຢູ່ແລ້ວ ແຕ່ລະຄົນ. ເພາະວ່າເກີດມານີ້ເຮົາມີພ້ອມກັບບຸນນີ້ແຫຼະ ແຕ່ວ່າເຮົາຊິຕໍ່ບໍ່? ເຮົາຊິຕໍ່ບຸນກໍ່ກຸສົນຂອງເຮົາເອງບໍ່? ບັດນີ້ໃຊ້ບຸນເກົ່າ ບຸນກຸສົນເກົ່າເບິດ ເບິດແບບໃດ? ເບິດເພາະວ່າໃຈຮ້າຍຂຶ້ນ ຄວາມໂລບມັນຫຼາຍ ສິ່ງຕ່າງໆ ຄວາມສະຫງົບບໍ່ມີ ອາລົມມັນເກີດ ໂມໂຫກັບໂມໂຫໃສ່ກັນ ກໍຂ້າກັນໄປເລີຍກໍໄດ້ ຕີກັນໄປເລີຍ ນີ້ກໍໄດ້ນະ. ນັ້ນແຫຼະ ຈັ່ງວ່າຄົນເປັນເບິດບຸນກໍມີເດີ ບໍ່ແມ່ນຄົນຕາຍເບິດບຸນ ອັນນັ້ນມັນເບິດອາຍຸ ເບິດຊີວິດ ເສຍຊີວິດອັນນັ້ນ. ມັນເປັນທຳມະຊາດໜຶ່ງທີ່ເກີດແລ້ວຕ້ອງຕາຍ ແຕ່ຕາຍນີ້ບໍ່ເລືອກດອກ ບໍ່ເລືອກໄວເດ້. ລູກຮັບປະລິນຍາກ່ອນຈັ່ງຕາຍ ມັນບໍ່ເລືອກກັນແລ້ວກັນ. ລູກມີຖານະອັນໝັ້ນຄົງກ່ອນຈັ່ງຕາຍ ມັນກໍບໍ່ເລືອກ. ຍາມໃດກໍຊ່າງ ມັນບໍ່ມີຜູ້ໃດຢາກ ຄຳວ່າຕາຍນີ້. ແລ້ວ ໝາຍເຖິງວ່າທຸກຄົນທີ່ມານີ້ຕ້ອງຝຶກໃຫ້ມັນເປັນ ຈັ່ງຊິເຖິງຫຼວງພໍ່ ຈັ່ງຊິເຖິງຄຳວ່າເຄົາລົບບູຊາ. ຖ້າເຄົາລົບຈິງໆ ພວກເຈົ້າ ບູຊາຈິງໆ ພວກເຈົ້າຕ້ອງມາຝຶກຫັດປະຕິບັດເອົາເອງໃຫ້ມັນເປັນເດ້. ນີ້ຈຶ່ງເອີ້ນວ່າບູຊາ. ພວກໄປຫາອັນນັ້ນອັນນີ້ ຜ້າງາມໆ ມາໃຫ້ຫຼວງພໍ່ກໍໜ້ານັ້ນ ບໍ່ຈັກໄດ້ຈັກເມັດ ຢາກວ່າລະ ດອກໄມ້ງາມໆ ມາໃຫ້ຫຼວງພໍ່ກໍບໍ່ໄດ້ອີກ ຢາກໄດ້ແຕ່ເງິນເນາະ. ຕາສິນ ເອົາບໍ່ເຈົ້າ? ເອົາ ບໍ່ເຫຼືອ. ນັ້ນແຫຼະ ຢາກໃຫ້ທຸກຄົນຝຶກເປັນເຮັດເປັນ ວ່າ ໄວ້ ເອົາໄວ້ຖ້າຮອງຮັບປະກັນຕົວເອງນະ. ບັດສຸດທ້າຍທຸກຄົນຕ້ອງຜ່ານຕົງນີ້ເດ້ ຜ່ານຄວາມຕາຍເດ້. ສຸດທ້າຍແລ້ວມັນບໍ່ມີຜູ້ໃດໜີພົ້ນ ໜີບໍ່ພົ້ນກໍຕ້ອງສູ້ກັນຕົວະ ສູ້ກັບຄວາມຕາຍ. ສູ້ກໍຄືຍອມຮັບ ສູ້ກໍຄືບໍ່ກັງວົນ ສູ້ກໍຄືປ່ອຍ ຄືວາງ ຄືຜ່ອນ ຄືຄາຍອອກ ສູ້ກໍຄືເຫັນທຸກ ກຳນົດຮູ້ທຸກໄດ້ແລ້ວ ສູ້ກໍຄືເຫັນຕັນຫາ ແລະ ອຸປາທານຕົວເອງ ວາງຕັນຫາໄດ້ແລ້ວ ດັບໄດ້ແລ້ວ ຈົບ ມັນຊິຢູ່ໝ່ອງນີ້ ຈັກກໍລະ ນັ້ນແຫຼະ. ເພາະທຸກຄົນຕ້ອງເຂົ້າສູ່ຈຸດນີ້ແນ່ນອນ ຕາຍແນ່ ບໍ່ມີເຫຼືອກໍແລ້ວກັນ. ເງິນຫຼາຍປານໃດກໍຊື້ບໍ່ໄດ້ ບໍ່ມີເງິນເລີຍ ບໍ່ມີແນວຊື້ພ້ອມ. ເງິນຫຼາຍກໍຊື້ບໍ່ໄດ້ ລວຍປານໃດກໍຊື້ບໍ່ໄດ້. ມັນຊິຂີ່ເຄື່ອງບິນຢູ່ພຸ້ນກໍຕາຍ ເທື່ອໜ້າມັນຊິຂີ່ຍານອະວະກາດ ເປັນດາວຫຍັງກໍໄດ້ໄປເທື່ອໜ້າ ຕາຍຄືເກົ່າຫັ້ນແຫຼະ. ນີ້ແໝ ໝ່ອງທີ່ເຮົາຊິບໍ່ປະໝາດແໝ ເລັ່ງລັດຝຶກຫັດປະຕິບັດຕົນເອງຕົວະ. ມັນບໍ່ໄດ້ເລືອກວ່າໃຫ້ເຈົ້າສ້າງເຮືອນແລ້ວກ່ອນຈັ່ງຕາຍເດ້ ລູກຮຽນຈົບກ່ອນຈັ່ງຕາຍ ລູກແຕ່ງງານກ່ອນຈັ່ງຕາຍ. ໂອ້ຍ ບໍ່ທັນໄດ້ລ້ຽງຫຼານຢູ່ຈັ່ງຕາຍ ບໍ່ມີທາງ. ແລ້ວແຕ່ມັນຊິເປັນ ຂຶ້ນຢູ່ກັບບຸນກຸສົນທີ່ເຈົ້າຂອງສ້າງຫັ້ນແຫຼ້ວ. ເຖິງຄາວຕາຍແລ້ວ ແຕ່ວ່າຖ້າເຮົາສ້າງບຸນກຸສົນໄວ້ຫຼາຍ ບໍ່ຕາຍກໍມີເດ້ ຍືດອອກໄປອີກກໍມີເດ້. ນັ້ນແຫຼ້ວ ສຸມະນະສາມະເນນມື້ນັ້ນ ອຸປັດຊາເພິ່ນ ພະສາລີບຸດບອກ ເຈົ້າຊິຕາຍເດ້ເນນ ຈົວ. ເພິ່ນບໍ່ຢ້ານຕາຍເດ້. ໂອ້ ກະຊັ້ນຂ້ານ້ອຍຊິໄປໂປດເອົາພໍ່ກັບແມ່ສາກ່ອນ ເດີນທາງໄປລະ. ຂ້ອຍໄປເຫັນສະອັນໜຶ່ງມັນປ່າແຫ້ງ ສະແຫ້ງ ບໍ່ແມ່ນປ່າແຫ້ງ ຂີ້ຕົມໂອກໂລກອາກລາກ. ໂອ້ ສອງສາມມື້ນີ້ມຶງຕາຍແນ່ເນາະ. ເພິ່ນກໍປູຜ້າຈີວອນລົງ ຫອບປາໃສ່ ປູໃສ່ ກຸ້ງໃສ່ ໄປປ່ອຍແມ່ນ້ຳໃຫຍ່ຕິເດ້ ຍ່າງກັບໄປກັບມາຫຼາຍຮອບເຕີບຢູ່ເດ້. ເອົາຜ້າຕົບນ້ຳຊັກນັ້ນເດ້ ປົກຫົວຍ່າງຕາກແດດໄປຕົວະ ບັດພຸ້ນແລ້ວ ຮອດ 7 ມື້ແລ້ວກໍບໍ່ຕາຍ. ພໍດີພໍ່ແມ່ກໍບັນລຸໂສດາບັນອີກຕ່າງຫາກ. ໂອ້ ບໍ່ທຳມະດາເດ້. ນັ້ນແຫຼະ ເລີຍເປັນຜູ້ມີອາຍຸຍືນຕັ້ງ 120 ເອົາໂລດ. ໂອ້ຍ ກູຮອດພຸ້ນເດີ ກູບໍ່ມັກແທ້ໆ ອາຍຸຍືນ ບໍ່ຢາກເອົາຈັກເມັດເດີ. ເອົາຈັກ 65 ນີ້ກໍຕາຍໂລດເນາະ ຕາຍຂວບເກົ່ານີ້ນະ ຂວບມັນຕາຍຢູ່ເລັວດູໆນີ້. ບໍ່ຢາກເຖົ້າເນາະ ຕາສິນ. ແຕ່ຄວາມຕາຍມັນລ່ຽງບໍ່ໄດ້ດອກ. ລະຝຶກເອົາເດີ ຜູ້ໃດກໍດີ ມາຝຶກເອົາ. ຖ້າເຮົາຊົງຊານໄປແລ້ວ ເຮົາຈັບຈຸດຄວາມຮູ້ສຶກຕົວເອງໄດ້ແລ້ວ ມັນຊິທຸເລົາເບົາບາງໃນຄວາມເຈັບປວດນະ ໃນຄວາມເຈັບປວດ ເວລາບາງທີມັນຊິຕາຍນີ້ ມັນຄືເນື້ອໜັງຊິສີກອອກນີ້ເດ້ ທຳມະດາເດ້. ຄືຂາເຮົານີ້ ຄືຈັ່ງມັນລອກຊີ້ນອອກຈາກຂາເຮົານີ້ເດ້. ຕາຍມາແລ້ວສີ່ເທື່ອເດ້ ຈັ່ງເວົ້າ. ເປັນຈັ່ງຊັ້ນແຫຼະ ຕາຍເທື່ອສຸດທ້າຍ ໂອ້ຍ ມັນບໍ່ຢາກຄືນມາຈັກເມັດ. ຈັ່ງວ່າດ່າຕາສິນ ດ່າຕາຈຸ້ຍ ດ່າຄູນຫົວລ້ານເນາະ ເອົາຄືນມາຫຍັງ ກຸມເຮົາໄປຢູ່ຫັ້ນແຫຼະ ໄປຜ່າອອກ ຈະເຮັດໃຫ້ມັນຕາຍ ຄົນທົດສອບທົດລອງໃຫ້ມັນຕາຍເນາະ. ຖ້າຂ້າມັນກໍຊິຜິດວິໄນ ກໍເລີຍຕ້ອງເຮັດຫາວິທີນີ້ແຫຼະ. ເມື່ອມັນບໍ່ຕາຍກໍຊ່າງແມ່ງນະ ບັດກູຫັນມາດ່າຄົນຢ່າງດຽວ. ຊັ້ນແຫຼ້ວ ຝຶກເອົາ ໃຜກໍດີມາຝຶກ ທຸກຄົນຝຶກໄດ້ເບິດນະ ໄດ້ເບິດທຸກຄົນ. ແຕ່ວ່າຕ້ອງວາງຄວາມເຫັນເຈົ້າຂອງສາກ່ອນ ວາງມານະທິດຖິ ຄວາມຖືຕົນຖືໂຕ ຖືວ່າເຈົ້າຂອງຮູ້ກວ່າ ເກັ່ງກວ່າສາກ່ອນ. ຖ້າເກັ່ງກວ່າມັນບໍ່ມາດອກ ມັນຢູ່ຊື່ໆ. ພຸດ ເຖິງຕົງນັ້ນແລ້ວບໍ່ຢາກໄປໃສ ບໍ່ຢາກມາໃສ ບໍ່ລຳຄານ ບໍ່ເຊັງ ບໍ່ເບື່ອ ບໍ່ອຶດອັດ ບໍ່ຫງຸດຫງິດ ຊື່ໆ ເສີຍໆ ຢູ່ເດ້. ມັນບໍ່ໄດ້ມີຄິດວ່າຢາກໄປພຸ້ນໄປພີ້ ບໍ່ມີເດ້. ຜູ້ເຂົາເຈົ້າວາງໄດ້ແລ້ວ ຮູ້ຈັກບໍ່? ບໍ່ຢາກໄດ້ຫຍັງ ບໍ່ຢາກເປັນຫຍັງ ບໍ່ຢາກໄປທາງໃດ. ເຂົາຊິເວົ້າເລື່ອງຜູ້ນັ້ນລວຍ 100 ລ້ານ ພັນລ້ານ ແສນລ້ານ ຫຼື ລ້ານລ້ານ ຊື່ໆ ຢູ່. ເຂົາວ່າ ອຸ້ຍ ໝ່ອງຫັ້ນດີ ໝ່ອງນີ້ດີ ອາຈານອົງນັ້ນຈັ່ງຊັ້ນຈັ່ງຊີ້ ມັນຊື່ໆ ເດ້ ມັນບໍ່ຢາກໄປໃສເດ້ ບໍ່ຢາກໄປໃສ ບໍ່ຢາກມາໃສ. ອຸ້ຍ ຜູ້ນັ້ນຊິມາເດ້ ຈັ່ງຊີ້ ບໍ່ຕື່ນເຕັ້ນຈັກເມັດ ຊື່ໆ ຢູ່. ບໍ່ລຳຄານ ບໍ່ຫງຸດຫງິດ ບໍ່ອຶດອັດ ບໍ່ເຊັງ ບໍ່ເບື່ອ ບໍ່ເບື່ອ ບໍ່ໜ່າຍ ບໍ່ອີ່ຫຍັງເລີຍເດ້ ຊື່ລືຢູ່ ຊຶງຫຼຶງ. ທັງມັນແມ່ນສຶງລຶງແບບໂງ່ໆ ຄືຕາສິນເດ້. ເວົ້າອີ່ຫຍັງຂຶ້ນແຕ່ບໍ່ເຂົ້າໃຈ ເຮັດສຶງລຶງຢູ່ ເປັນໜ້າໂຊໂລຢູ່ ຈັ່ງຊີ້ແໝ. ເປັນຕາສູນຄືຫຍັງນີ້. ນັ້ນລະ ທີ່ຈິງມັນບໍ່ຢາກໄປ ມັນບໍ່ຢາກມາພ້ອມ ບໍ່ຢາກໄປ ບໍ່ຢາກມາ. ມັນເສີຍໆ ນັ້ນແຫຼະ ມັນບໍ່ສະອອນຫຍັງອີກ. ຜູ້ນັ້ນຈັ່ງຊັ້ນຈັ່ງຊີ້ ໂອ້ຍ ໄດ້ໄປກາບມາແລ້ວ ໄດ້ໄປໄຫວ້ມາແລ້ວ ເຮົາກໍຊື່ໆ ພາຍໃນເຮົາຊື່ໆ ຢູ່ ບໍ່ຢາກໄປ ບໍ່ຢາກມາ ບໍ່ເຊັງ ບໍ່ເບື່ອ ບໍ່ໜ່າຍ ບໍ່ດີໃຈ ບໍ່ເສຍໃຈ ນີ້ແໝ. ນັ້ນແຫຼ້ວ ຝຶກໃຫ້ມັນຮອດໝ່ອງນີ້ຕົວະ ບັດຊິຕາຍມັນກໍ ໂອ້ຍ ຕຽມຢ່າງດຽວ ຈັກຕຽມຫຼືບໍ່ຕຽມກໍມັນເປັນຂອງມັນຢູ່ຊັ້ນນະ. ຄວາມເປັນຫຼືຄວາມຕາຍເພິ່ນກໍບໍ່ຍິນດີແລ້ວ ເຂົ້າໃຈບໍ່ລະ? ຄຳພາສາລີບຸດ ເຮົາຢູ່ຄ້າຍໆ ເໝືອນກັບວ່າລູກຈ້າງ ຄອຍເວລາເລີກງານເທົ່ານັ້ນເດ້. ອັນນີ້ຄຳພາສາລີບຸດ ຈັ່ງຊັ້ນແຫຼະ ມາຝຶກເອົາເດີ. ຜູ້ໃດຢາກເຫັນຫຼວງພໍ່ ຜູ້ໃດຢາກເຖິງຫຼວງພໍ່ກໍມາຝຶກເອົາ. ບໍ່ແມ່ນເອົາຜ້າງາມໆ ມາຖວາຍ ຈັ່ງຊັ້ນແຫຼ້ວ ບໍ່ໃຊ້ໃຫ້ພວກເຈົ້າດອກ ພີ້ມີແຕ່ໝູ່ນີ້ໃຊ້. ບໍ່ໃຫ້ເຈາະຈົງ ຢາກບໍ່ລະ? ນັ້ນແຫຼະ ອັນນັ້ນ ໂອ້ຍ ຫຼວງພໍ່ໃສ່ຜູ້ຂ້າແດ່ຊັ້ນ ໃສ່ຈັ່ງໃດເປັນພັນຜືນ ກູກໍຕາຍຊັ້ນຕົວະ ຫຼືຢາກໃຫ້ກູຕາຍເລັວໆ ເນາະ ຕາສິນ. ນັ້ນແຫຼ້ວ ມັນກໍຫຼາຍຈັ່ງຊີ້ ມີແຕ່ໃຫ້ໝູ່ພະສົງເພິ່ນໝົດລະ. ເອົາ ສະມາທານ.